າກໄດ້ຜູ້ບ່າວໄທ ຢາກໄດ້ຜົວໄທ ກໍເລີຍມາຢູ່ນຳອ້າຍເດດ. ກໍພິຈາລະນາເອົາຊິ ວ່າຊິສົມຄວນຊິໄດ້ເບິ່ງແຍງເຈົ້າບໍ່ ຫຼືວ່າຊິເພິ່ງພາອາໄສອ້າຍໄດ້ບໍ່ ເບິ່ງເອົາຄັກໆ ຄົນ ເປັນຄວາມຈິງອັນນີ້ເວົ້າ ສົມມຸດວ່າອ້າຍຮັກເຈົ້າແລ້ວ ສົມມຸດວ່າຊິເອົາແລ້ວ ເຈົ້າກໍມັກອ້າຍແລ້ວ ກໍໄປຮ້ອງໄປຂໍທາງພໍ່ທາງແມ່ຢູ່ພຸ້ນ ກໍມາ ອ້າຍນີ້ເດມາຢູ່ພີ້ ມັກຄືວ່າເພິ່ນ ຄືວ່າແຕ່ງໂຕຫັ້ນນະ ຂ້ອຍນຸ່ງສິ້ນນຸ່ງຫຍັງຄື ໂອ້ຍ ເຂົາ ສຸກສະບາຍດີພໍ່ແມ່ພີ່ນ້ອງ ມື້ນີ້ບ່າວເດດນະຄອນພະນົມກັບທີມງານນະຄັບຜົມ ມີ FC ຈັງຫວັດນະຄອນພະນົມມາຫຼິ້ນນຳເນາະ ໄປເບິ່ງກ່ອນຜູ້ໃດມາ. ຮັລໂຫຼ ສະຫວັດດີຄັບ ຢູ່ບ້ານໃດເນາະ? ກຳພໍ ກຳພໍ. ໂອ້ ກຳພໍ ຄຳທາດນີ້ບໍ່ດຽວນີ້ ບ້ານດຽວກັນ ມາໜ້າເຮືອນເປັນຫຍັງ? ໄປໆ ມາໜ້າເຮືອນພີ້ ກໍເລີຍຈະມາຫາຢູ່ວ່າ. ໂອ້ ເຈົ້າຊື່ຫຍັງນີ້ນະ? ຂ້ອຍຊື່ແສງຫັ້ນແຫຼະ. ຊື່ແສງ. ແສງ. ຢາກມາຫຼິ້ນນຳຜູ້ສາວບໍ່? ກໍຈະມາເຫັນໜ້າເຫັນຕານ້ອງເພິ່ນ ກໍເລີຍຕິດຕາມເຈົ້າ ກໍເລີຍ ໂອ້ ເພິ່ນພານ້ອງສາວມາ FC ເພິ່ນມາເດີພີ່ນ້ອງເດີ. ກໍເລີຍຈະມາ ຕ້ອນຮັບ ໄປໆ ຕ່າງເລື່ອງຕ່າງເຄີຍວ່າ ໄປຫາຫຼິ້ນເວົ້າເຮັດນະ. ເປັນບຸນບໍ່ຢູ່ບ້ານນະ? ບໍ່ແລ້ວ ກັດສົງການພຸ້ນແຫຼະ ກັດຊິແຫ່ອ້ອມບ້ານສົງການ. ສົງການເນາະ. ແຕ່ວ່າວັນທີ ຊວນຜູ້ສາວໄປຫຼິ້ນບໍ່ເນາະ? ວັນທີ 13 ໝໍລຳກາງເງິນໜອງບົວຄຳ. ບໍ່? ຮູ້ຈັກລະວ່າ ຢູ່ໃສໜອງບົວຄຳ? ໜອງບົວຄຳກໍໄປເຮືອນຂ້ອຍ ແລ້ວກໍຕົງເລີຍແຫຼະ. ໂອ້ ຕົງໄປໜອງບົວຄຳ ເຂົາໝໍລຳຊິງກາງເງິນ. ບຸນພະເວດເຂົາເຈົ້າ. ເອົາເຊີນມານັ່ງພີ້ ເອົາສາດມາປູໃຫ້ລາວນັ່ງແດ່ນີ້. ເຂົາມາຕາຍກໍເລີຍຊື້ມາສ້າງຫັ້ນນະ. FC ມາພີ່ນ້ອງ ມາຢ້ຽມມາຢາມ ໝາກມ່ວງມາສູ່ກິນເນາະ. ໝາກມ່ວງ ຄັບ ເບິ່ງໆ ຊິໄປເອົານ້ຳມາສູ່ກິນເນາະ. ສະບາຍດີນ້ອງແພ. ສະບາຍດີ. ມາຫາຜູ້ບ່າວເດີ. ຜູ້ບ່າວຝັ່ງໄທຄັບຜົມ ຢູ່ບ້ານອ້າຍບ່າວເດດນີ້ແຫຼະ ຢູ່ໃກ້ໆກັນເນາະ. ຢູ່ໃກ້ໄດ໋ ທາງໄປນະຄອນພະນົມໄດ໋. ໄດ້ຍິນຂ່າວວ່າມາເນາະ ອ້າຍເນາະ. ໄດ້ຍິນຂ່າວວ່ານ້ອງມາບ້ານນະ ກໍເລີຍດີກວ່າຫ້າມໄປພຸ້ນ ກໍເລີຍໄດ້ມາເບິ່ງໜ້າກ່ອນ ກໍເລີຍມາເບິ່ງໜ້າຊະກ່ອນ. ເຫັນມື້ເຊົ້ານີ້ ເຫັນແຕ່ບ້ານນີ້ ເບິ່ງບ້ານນີ້. ໄປ ມານັ່ງຕົງນີ້ ໄປຫຍັງ ເອົາຂະໜົມມາໃຫ້ນ້ອງມາ. ເອົານັ່ງພີ້ ເອົາ ນ້ອງຝົນມາພີ້. ບໍ່ມີຫຍັງໃດ໋ ຊື້ມະມ່ວງກັບອັນນີ້ມາຕ້ອນ ມາຕ້ອນ ມາຕ້ອນ. ຂອບໃຈເດີ. ຄັບ ນ້ຳໃຈເນາະ ໄປນັ່ງເບິ່ງ ຄັບ. ເອົາ ຄືຊິນັ່ງໄກ ນັ່ງໄກແທ້ວ່າເປັນພະເອກ. ຊາຍເພິ່ນກໍມາຮອດແລ້ວນະຄັບຜົມ ເພິ່ນໂທມາເນາະ. ຄັບ ໂທຄັບ. ໂທມາຫາບ່າວເດດ ກໍຢາກມາຫາ ຢາກມາຫຼິ້ນ ຢາກມາຫຼິ້ນນຳ. ເພິ່ນກໍມາຢູ່ໃກ້ໆກັນນີ້ ມາບ້ານໂພນທານກາງນະຄັບຜົມ. ຢູ່ຄຳພອກ FC ເບິ່ງຕະຫຼອດບໍ່ນີ້ນະ? ເບິ່ງຕະຫຼອດໃດ໋. ໄປເຫັນຢູ່ໃສ? ກໍເຫັນອັນຕິດລົດໄຖຫັ້ນແຫຼະ ຕອນເຈົ້າມືສົ່ງນ້ອງເພິ່ນ ເອົາແຕ່ບ່ອນເພິ່ນທຳງານນະນະ. ກໍເລີຍມືບ້ານ ໂອ້ ບ່າວເດດໄປນອນໂຮງແຮມກັບມີ ແລ້ວຊິເຮົາໄປຫານ້ອງເພິ່ນອີກ ຕິດຕາມແຕ່ພຸ້ນແຫຼະ. ບໍ່ແມ່ນແຕ່ຕິດຕາມຜູ້ດຽວເນາະ ຕິດຕາມຜູ້ນັ້ນຜູ້ນີ້ຫຼາຍຄົນນະ. ທັງຊື້ມາຊິເລາະຊິລີໄປແຈກ ຂ້ອຍກໍເບິ່ງມາຕະຫຼອດໄດ໋. ຜົມນະ ຖ່າຍທຸກຂັ້ນຕອນ ຖ່າຍຈິງໄປຫາ. ບັດນີ້ກໍເລີຍເຫັນນ້ອງເພິ່ນມາແລ້ວ ບັດນີ້ ປະ ນ້ອງເພິ່ນມາຄືນີ້ໄປຫຼິ້ນນະ ຄົນຢູ່ໄກນີ້ນະ. ແຕ່ເຮົາ ເຈົ້າຍັງ ຂ້ອຍຍັງຫ້າມໄປສະຫວັນນະເຂດ ຂ້ອຍກໍໄປນະ. ໄປຈີບຢູ່ລາວ ຂ້ອຍຍັງພາໄປ. ຂ້ອຍກໍໄປ ມັນ ຂ້ອຍຖາມຫາໄດ໋ ຂ້ອຍໄປແຕ່ກີ້ສອງຄົນ ເດືອນ 3 ປີກາຍນີ້ ໄປກັບໝູ່ນະ ກໍເລີຍບໍ່ຈັກບ້ານ ເຂົາເຈົ້າກໍຍັງໄປຫັ້ນນະ. ອັນນີ້ຄືແລ້ວ ບ່າວເດດພາມາ ໄປຫານ້ອງ ງາມຢູ່ ງາມຢູ່. ໂອ້ ບໍ່ແມ່ນວ່າຊິໄປຕິດລົດໄຖປານນັ້ນນະ. ເອົາຄິດຢູ່ ຄືຕິດ ຕອນເບິ່ງໃນຢູທູບ ຕິດລົດໄຖຂະໜາດໄຖນາ. 18 ປີ. ໂອ້ ສາວລາວຍັງໂສດຢູ່. ຄັບ ຄັບ ຄັບ. ເປັນຕາແພງ ລາວກໍຍັງສົດໃສຢູ່. ທຳມະດາແລ້ວ ເພິ່ນກໍອາຍຸນ້ອຍເນາະ. ຖາມລາວແດ່ ອາຍຸເທົ່າໃດນະ? ສາວເວົ້າບໍ່ເກັ່ງໄດ໋. ອາຍຸອ້າຍມັນຈະຮອດ 60 ແລ້ວໄດ໋. ຮອດ 60 ໄດ໋. 50 ກວ່າປີ. 50 ປາຍ ຂ້ອຍນະ 55 ໄດ໋. ທຳມະດາ. ບໍ່ຄືອັນຜູ້ 50 ມາມື້ເຊົ້ານີ້ ມື້ຄືນນີ້ເນາະ ລາວ 50 ອັນນັ້ນ ຂ້ອຍ 55 ແກ່ກວ່າລາວເດີ. ແກ່ກວ່າລາວ. ເຈົ້າກໍໜຸ່ມກວ່າຜົມຄືນ. ໂອ້ຍ ຢ່າຢອກໄດ໋ ຢ່າຢອກໄດ໋. ໄປເວົ້າກັນ. ຄັບ ກໍບໍ່ໄດ້ຕິເພິ່ນດອກຫວາ. ແລ້ວແຕ່ ກໍແລ້ວແຕ່ເພິ່ນຊິມັກເພິ່ນເລີຍແຫຼະ ແລ້ວແຕ່ເພິ່ນຊິມັກມາຄຸຍເນາະ ມັກອາຍຸດຽວກັນ ຫຼືວ່າຊິອາຍຸແກ່ ກໍແລ້ວແຕ່ໃຈເພິ່ນແຫຼະ ເນາະ ຄົນມາຄຸຍ ກໍແມ່ນແຫຼະ ໃຈ ນ້ຳໃຈເຮົາມາເຫັນແລ້ວກໍ ຕັດສິນໃຈຢູ່ນຳເພິ່ນ ກໍແລ້ວແຕ່ນ້ອງເພິ່ນຊິຕັດສິນໃຈເດ້ ເພິ່ນດັງແລ້ວໄດ໋ ດຽວນີ້ນະ ແມ່ນ ເລີ່ມດັງຂຶ້ນ ດັງຂຶ້ນ ຊິເປັນສາວດັງແລ້ວ ກິນໄດ້ແມ່ນ້ຳ ອ້າຍເອົານ້ຳໃຫ້ເພິ່ນຢາຍນ້ຳ ເອົາກິນແລ້ວໄດ້ປັນ ເລີຍ ລະຂວດນະ ຂອບໃຈເພິ່ນຫຼາຍໆເອີຍ ເຮັດນາເນາະ ຢູ່ພຸ້ນເນາະ ບໍ່ ນ້ອງ ຊື່ຫຍັງເຈົ້າ ຊື່ຫຍັງ ຊື່ແພ ຊື່ແພເນາະ ອ້າຍຊື່ຫຍັງ ອ້າຍຊື່ແສງເດ້ ໄດ້ຍິນຢູ່ບໍ່ເພງຫະ ໄປເປັ່ງນ້ຳໃສ່ນານ້ອງແດ່ ໂອ້ ເພິ່ນຊິພ້ອມໃຈເຮົາໄປເປັ່ງຢູ່ບໍ່ບຸ ພ້ອມໃຈເຮົາໄປເປັ່ງຢູ່ບໍ່ບຸ ນີ້ເປັ່ງນ້ຳເພິ່ນກໍນ້ຳເຮົານາ ຢູ່ຈັກຄົນເພິ່ນ ຊານນ້ຳແປ້ນ ຫົກຄົນ ໂອ້ ກິນໄດ້ແມ່ນ້ອງຝົນ ໂອ້ ກໍຫົກຄົນກໍມ່ວນຕົວະ ອ້າຍຢູ່ຜູ້ດຽວເດ້ ຂ້ອຍຢູ່ຜູ້ດຽວໄດ໋ ອ້າຍເດດເດ້ ແຕ່ວ່າຂ້ອຍກໍບໍ່ແມ່ນວ່າຊິບໍ່ໄດ້ລູກໄດ້ເມຍດອກ ໄດ້ມາ ແຕ່ວ່າມັນເລີກກັນເປັນ ແຕ່ວ່າ 20 ປີແລ້ວໄດ໋ ຂ້ອຍເລີກກັນກັບເມຍຂ້ອຍນະ ເມື່ອຄືນນີ້ ພໍ່ໃຫຍ່ໄພລັດນະ 50 ປີຍັງບໍ່ເຄີຍໄດ້ເມຍລາວເວົ້າ ຄົນຢູ່ໃນບ້ານນີ້ແຫຼະ ຂ້ອຍນີ້ບໍ່ແມ່ນເວົ້າອັນນັ້ນອັນນີ້ດອກ ຂ້ອຍນີ້ກໍມີຢູ່ ແຕ່ວ່າກໍມີລູກຜູ້ໜຶ່ງ ເອົານ້ອງບົວຄຳ ເອົາເມຍນ້ອງບົວຄຳນີ້ ໄດ້ລູກຜູ້ດຽວ ບັດນີ້ຄືລູກເຕົ້າລະກໍເປັນບ່າວເປັນສາວ ເຂົາເອົາເມຍຢູ່ອຸບົນ ເຂົາກໍຊື້ເຮືອນຢູ່ລະຍອງ ຂ້ອຍກໍເລີຍປະເມຍແຕ່ພຸ້ນ ກໍຢູ່ມາເທົ່າດຽວນີ້ ກໍໄມ່ເອົາໃຜ ກໍສູ້ຜູ້ດຽວມາຕະຫຼອດນະ ກໍເລີຍເອົາຜູ້ເລີຍ ກໍມັນກໍເລີຍບໍ່ເປັນຄອບຄົວ ເຮົາກໍເລີຍມາຈຶ່ງຊະກ່ອນນະ ຫາຜູ້ທີ່ຈິງໃຈຢູ່ກັບເຮົາ ມັກຢູ່ບໍ່ ເຫັນໃນຕາ ໂຊກດີຫັ້ນນະ ເຫັນໃນຕານີ້ມັກ ມາແລ້ວຊິມາເອົາອັນນັ້ນອັນນີ້ ຄົນມັນໄມ່ທຳມະດາໃດ໋ ອ້າຍເດດເດ້ ໄມ່ແມ່ນເວົ້າວ່າອັນນັ້ນ ຂ້ອຍໝົດຫຼາຍໃດ໋ ເພິ່ນນຳຜູ້ສາວຫະ ໃສ່ 22 ພັດມີທ້ອງ ເອົ້າ ຂ້ອຍໂລດອີ່ຕົນບາດນີ້ ເຂົ້າໃຈ ເຂົ້າໃຈ ຂ້ອຍໂລດໄປຜ່າທ້ອງ ຜ່າຫຍັງ ບໍ່ມີເງິນມີຄຳ ແລ້ວຂ້ອຍກໍສົ່ງໄປຜ່າທ້ອງຜ່າໄສ້ຈົນໄດ້ລູກ ຈົນໄດ້ລູກ ຈົນໄດ້ລູກ ຈົນວ່າຂ້ອຍກໍສົ່ງໄປຈົນວ່າໄດ້ ເຮັດ ບໍ່ມີຕູ້ເຢັນຂ້ອຍກໍຊື້ເຮີ ບໍ່ມີໂຖສ້ວມຂ້ອຍກໍເຮັດເຮີ ບ້ານໂຄກໃຫຍ່ນີ້ ຂ້ອຍຈົນໄປຮອດເຮືອນ ເອົາລົດຫ້າມເລີຍ ຂ້ອຍນະ ຈັກປານເລີຍ ເຂົ້າໃຈ ແລ້ວລົດ ມັນບໍ່ສົມຫວັງ ເຂົາບໍ່ມາຢູ່ນຳເຮົາ ແລ້ວເຮົາກໍ ເຂົາບໍ່ມາ ເຂົາບໍ່ມາ ເຂົາຢາກໃຫ້ເຈົ້າໄປ ສະຫຼຸບລະ ຢ່າເຮີໄປພຸ້ນ ໄປເພິ່ນຊິເຮັດແນວເລີຍ ເອົາ ບັດເຮືອນເຮົາເດ້ຊິຖິ້ມ ແຕ່ເຈົ້າບໍ່ໄປ ເຮືອນເຮົາມັນຊິຖິ້ມ ຄວາມໝາຍນະເນາະ ຂ້ອຍກໍບໍ່ມີໃຜ ຜູ້ດຽວ ແນວນັ້ນນະ ເຈົ້າຄືບໍ່ໄປຢູ່ຈັກໜ້ອຍ ຈັກເດືອນ ໃຫ້ເຂົາຕິດໃຈເຈົ້າຈັ່ງມາ ໂອ້ຍ ບໍ່ໄດ້ ເອົາ ຊ່າງມັນເລີກກັນແລ້ວເນາະ ຢ່າໄປຕ່າວໃສ່ ມັນເດັກນ້ອຍ ມັນ ເດັກນ້ອຍ ຂ້ອຍກໍບໍ່ແນ່ນະ ເພາະວ່າເຂົາກໍຈັກຊິຜູ້ຂ້າງໝໍກຳນະ ລູກເຂົາເຈົ້າ ຈັກເຂົາຊິຈິງ ດີບໍ່ດີຄືນເອົາຜູ້ນັ້ນກໍບໍ່ຈັກ ເຂົາມີທ້ອງມີໄສ້ນຳກັນເດ້ຊັ້ນ ຄັບ ຄັບ ຂ້ອຍກໍເລີຍຢ່າໄປ ເປັນທີ່ເຮົາໄປຫຼົງອີດູສົງສານເຂົາເອງ ໄປຫຼົງ ກໍບໍ່ແມ່ນເຂົາເຈົ້າຕົ້ມເຂົາເຈົ້າໂຕດອກ ຮັບຮອງເອົາວ່າເປັນລູກເປັນເຕົ້າໄດ້ ໄປນອນ ນອນສານຈັ່ງໃດ ບໍ່ຕ້ອງເຊັນ ຄຳບໍ່ເຊັນ ໃຫ້ຜູ້ໃຫຍ່ບ້ານຂໍກໍແລ້ວ ຄຳບໍ່ເຊັນ ອ້າຍກໍນອນບໍ່ໄດ້ ໄປຊື່ໆ ຢ່ານອນເຮືອນເຈົ້າເດ້ ໂອ້ຍ ບໍ່ໄດ້ນອນນຳດອກ ກໍນອນ ແມ່ນລະ ເວົ້າເດັດເດ້ ໄປນອນໂຮງແຮມ ໄປລາມາຂໍເປັນຫຍັງຢູ່ລາວ ແມ່ນ ຂ້ອຍກໍຢູ່ເຫິງແລ້ວ ໂອ້ ຮູ້ຈັກພໍຮູ້ ແມ່ນແລ້ວ ຜູ້ເຄີຍໄປ ເອົາເມຍມາກໍຍັງໄດ້ເສຍເງິນຢູ່ໄທພີ້ກໍໄດ້ ຜູ້ເຄີຍໄປທາງພຸ້ນທາງພີ້ເນາະ ຂ້ອຍກໍຄືວ່າ ທີ່ໄປທີ່ມາເພິ່ນຜູ້ນັ້ນນະ ຄົນສະກົນນະ ແຕ່ວ່າໝູ່ຂ້ອຍກໍເອົາຢູ່ ເອົາຢູ່ບ້ານຫຍັງ ຢູ່ສັນຍາແຕ່ບ້ານຫັ້ນ ນີ້ເດ້ ທາງໜ້າເຮືອນຂ້ອຍນີ້ກໍຊາວລາວເດ້ ໃນບ້ານ ເອົາຈົນໄດ້ລູກ ຈົນໄດ້ລູກສີ່ຫ້າຄົນກໍມີ ໄດ້ລູກແລ້ວກໍເປັນຄົນ ໄມ່ເຄີຍເມືອຈັກເທື່ອນະ ໂຫ ໂຊນເມືອກໍບໍ່ເມືອ ຂ້ອຍກໍງຶດ ມາຢູ່ ແນວນີ້ຄືຢູ່ ເປັນຕາເອົາຢູ່ ເຂົາເຈົ້າຕິດນະ ໃຫ້ທາງຄົນລາວມາຢູ່ເຮົາດີທີ່ສຸດ ມາຢູ່ເຮົາຫາເງິນຫາຄຳ ຫຼືວ່າບໍ່ໄດ້ຫາເງິນ ຢູ່ເຮືອນ ຂໍແຕ່ຢູ່ເຮືອນນະ ດຽວນີ້ຢູ່ນຳເນາະ ຕ້ອງຈົດທະບຽນ ມັນຊິທຸກຊິຍາກຫຍັງ ຖ້າໄປຢູ່ແບບເຖື່ອນໆ ກໍບາງບ້ານກໍຢູ່ໄດ້ ບາງບ້ານກໍຢູ່ບໍ່ໄດ້ ແມ່ນ ແມ່ນຄວາມເຈົ້າ ເຮົາຕ້ອງໄປນອນຣີສອດຄັບ ແມ່ນ ແມ່ນ ຖ້າໄປນອນບ້ານເຂົາ ຂ້ອຍກໍມານອນຢູ່ເຊໂນຫັ້ນແຫຼະ ໄປເອົາເມຍເຖື່ອນ ມາເຊົ່າໂຮງແຮມຢູ່ເຊໂນ ເຮົາກໍຕື່ນເຊົ້າແລ້ວເຮົາກໍມາ ມື້ບ້ານໜຶ່ງແລ້ວໄປນອນຣີສອດ ນອນຣີສອດ ນອນ ບາງບ້ານກໍນອນໄດ້ ບາງບ້ານ ແຕ່ໝູ່ບ້ານເວົ້າ ຂໍນາຍບ້ານເພິ່ນ ມາເມືອງໄທມ່ວນຢູ່ບໍ່ບັດນີ້ ກໍມ່ວນຢູ່ ບ້ານກໍຄືກັນນີ້ແຫຼະ ບໍ່ແຕກຕ່າງກັນໄດ໋ ຂ້ອຍເວົ້າ ບ້ານເຂົາເຈົ້າກໍບໍ່ແມ່ນວ່າຊິທຸກຊິຍາກເດ້ ເຂົາເຈົ້າໄມ່ໄດ້ທຸກເດີ ແຕ່ວ່າມັນຖະໜົນຫົນທາງຊື່ໆ ທາງພຸ້ນນະ ເຂົາເຈົ້າລວຍກວ່າເຮົາໄດ໋ ມາເບິ່ງແລ້ວຄ່ອຍໄປນະ. ບາງຄົນກໍລວຍ ວ່າຖະໜົນຫົນທາງບໍ່ດີຊື່ໆ ເພາະວ່າລັດຖະບານເຂົາເຈົ້າບໍ່ເຮັດເດ້ຊະ. ມີແຕ່ໄທບ້ານເກັບເງິນ. ຂ້ອຍໄປ ຂ້ອຍກໍຍັງໄດ້ອອກເງິນໄປເຮັດຖະໜົນໄດ໋ ບ້ານໂຄກໃຫຍ່ນະ. ນຳນ້ອງນຳນຸ່ງວ່າ ອ້າຍ ບໍ່ເຮັດຖະໜົນຊ່ອຍບໍ່ ກໍເລີຍເອົາອອກໄປ ກໍເລີຍເທຄອນກຣີດໃສ່ບ້ານເຂົາເຈົ້າເທເອົາໄດ໋. ຢູ່ບ້ານໂຄກໃຫຍ່ນະ. ແມ່ນ. ເມືອງໃດ? ຮະ? ແຂວງໃດ? ແຂວງສະຫວັນນະເຂດນີ້ແຫຼະ. ເມືອງໃດລະ? ເມືອງໃດ? ເຊໂນຫຍັງວະ? ເຊໂນ. ວິ່ງໄກ່ເຊໂນ. ເຊໂນນີ້ ເຊໂນນີ້ໜ້ອຍຄົນລະຈົນ. ເຮືອນລະ ຄົນລະສອງສາມຫຼັງ. ເຮົາຢູ່ໃກ້ ຫວຽດນາມ. ໂອ້ ພະລານໄຊ. ເຮົາເລິກເຂົ້າໄປອີກ ກາຍເຊໂນ. ເລິກກໍບໍ່ເປັນຫຍັງ ຂອບໃຈ ຈະໄປລະຮອດກຶກ. ໂຕນຳ ນ້ອງແກ່ໃຈວ່າຈະໄປເລີຍ. ເຂົ້າໃຈ ມັກຮັກກັນ. ເອົາ ຄຸຍກັນໄປ ຢູ່ແພງກັນ ແລ້ວກໍບໍ່ມີບັນຫາຫຍັງ. ຄວາມຮັກຢູ່ທີ່ສອງຄົນ. ແມ່ນຄວາມ ບ່າວເດດກໍຊ່ອຍໄດ້ສ່ຳນີ້ແລ້ວ. ກໍພາມາແລ້ວກໍຄຸຍກັນແຫຼະເນາະ. ຄັບ ຄຸຍກັນ. ກໍດີແລ້ວແຫຼະ ບ່າວເດດກໍ ດີແລ້ວ ຜົມເປັນສະພານໃຫ້ ເປັນສະພານບຸນໄປ ໄດ້ບຸນໄດ້ ເຫັນຫຼາຍບ້ານຫຼາຍເມືອງເນາະເຈົ້າ. ຂ້ອຍກໍຈະໄປຄືເຈົ້າ ໄປບໍ່ໄດ້. ມັນບຸນໃຜບຸນມັນ ໄທລະນີ້ຮະ. ຂ້ອຍໄປເຫັນລາວ ອີ່ຕົນລາວ ໄປເຮັດວຽກເຮັດງານ. ຂ້ອຍກໍ ໂອ້ ບ່າວເດດພາເມືອນະ ເມືອບ້ານ ເພິ່ນນີ້ນະ ເກັ່ງຮອດກວ່າຮອດໃຫ້ຂ້ອຍ ໄຖນາຕາກແດດໄດ໋ ນາຈັກໄຮ່ ເພິ່ນເຮັດ ນາສີ່ໄຮ່ ນາ 4 ໄຮ່. ໂອ້ຍ ຂ້ອຍມີເກົ່າ ຂ້ອຍເຮັດ 25 ໄຮ່. ຂ້ອຍບໍ່ໄດ້ຈ້າງ ຢ່າບອກນະ ຊິເອົາເຂົາມາທຸບ ໃຜນຳ. ບໍ່ແລ້ວ ຂ້ອຍໄມ່ມີນາໃດ໋. ເອົາມາເຮັດນາ ນາມີ ແຕ່ນາບ້ານເຮົາບໍ່ທຸບດອກ ແຕ່ວ່າຂ້ອຍປະມີແລ້ວ ຂ້ອຍກໍບໍ່ມີນາແລ້ວ ຂ້ອຍກໍ ຖ້າກິນກໍ ວ່າງນາ. ຢ່າເຮັດບໍ່ ຢ່າເຮັດນາ ຊິບໍ່ອຶດ. ບໍ່ມີນາ ມີພໍເຮັດຢູ່. ນາຂ້ອຍຫາບໍ່ມີດອກ ມີນາພໍ່ນາແມ່ພຸ້ນແຫຼະ. ປະສາດ ແມ່ນຫັ້ນແຫຼະ ເຮັດມັນກໍໃຊ້. ດຽວນີ້ໄມ້ຄ່ອຍດຳດຽວນີ້ ໄປມື້ດຽວແລ້ວແລ້ວ. ອ້າຍຊື່ຫຍັງກໍນີ້ນະ? ຊື່ແສງ. ຊື່ແສນ ແສງ ແສງສັກ. ບ້ານຫຍັງ? ບອກ ບ້ານຄຳພອກ. ບ້ານຄຳພອກ ຄຳພອກ ຕຳບົນໜອງຢາດ. ໜອງຢາດ. ຄຳພອກບໍ່ແມ່ນຄຳເຕີຍບໍ? ບໍ່ແລ້ວ ຕຳບົນໜອງຢາດ ອຳເພີເມືອງໃດ໋. ອຳເພີເມືອງ. ຕິດເມືອງ. ໂອ້ ຄົນອຳເພີເມືອງ ເທດສະບານຄຳພອກ ເຂດເທດສະບານ. ຈັງຫວັດນະຄອນພະນົມ. ກໍທ່ຽວສົງການກ່ອນແຫຼະ ໄປທ່ຽວນະຄອນພະນົມແຫຼະ. ມັນເລີຍມ່ວນແທ້. ຂ້ອຍຊິເອົາຢູ່ນີ້ແຫຼະ ຈົນພຸ້ນແຫຼະ ດຳນາຈັ່ງເມືອ. ດຽວໄປຫາອ້າຍກໍເຮີບ່າວເດດເມືອ ພາເມືອເຮືອນເລີຍ ວ່າຢູ່ຜູ້ດຽວຈິງບໍ່? ກິນຢູ່ ເມືອແລ້ວຈະກິນເຂົ້າລະເອັດໜຶ້ງກິນເດີ. ຂ້ອຍບໍ່ມີມື້ລະໜຶ້ງ. ກໍວ່ານີ້ ເຂົາມີ ເຮັດຢູ່ເຮັດກິນເອງ ແບບກັນເອງໂລດໄປ. ເອົາຄົນນັ້ນມາດູຫາ ຊິເປີດພັດລົມນະ. ແຕ່ວ່າອ້າຍນັ້ນ ຄັນແມ່ນໄປຫຼິ້ນໄປຫາກະ ມັນຈະມີຕ້ອງເກງໃຈ ທຸກຄົນບໍ່ເຄີຍເກງໃຈຂ້ອຍໄດ໋. ເຮີຫຼວງໄດ໋ ຖາມເພິ່ນເດີ ຫາຖ້ວຍຫາໂບງຫາຫຍັງ ຄັນແມ່ນໄປ ຄັນແມ່ນຈະໄປຫຼິ້ນນຳ ໄປປຽບທຽບວ່າ ໂອ້ຍ ຢ່າມືຫຼິ້ນນຳອ້າຍແສງຢູ່ຄຳພໍນີ້ ຄືບ່າວເດດພາໄປແດ່. ຄັນຈະມືເຮືອນກະອ້າຍກໍຕ້ອນຮັບຢູ່ ກະເນາະ ເຮັດຢູ່ເຮັດກິນກະຊື້ມາກະເຈົ້າເຮັດໄດ້ ອ້າຍກະ ບ້ານໃກ້ກັນເນາະ. ບ້ານໃກ້ກັນ ຖືເປັນພີ່ເປັນນ້ອງໄປ ແມ່ນບໍ່ໄດ້ ຄັນແມ່ນບໍ່ຮັກອ້າຍກໍບໍ່ໄດ້ເປັນຫຍັງ ກໍໄປຫຼິ້ນໄປແວ່ ອ້າຍ ທຳຄວາມຮູ້ຈັກ ຄຳດຽວມືກໍເພື່ອບ່າວເດດພາໄປແວ່ຂ້ອຍກໍໄດ້ ລາງເທື່ອອ້າຍກໍມີ ໄປນຳກັນນັ້ນແຫຼະ ຄຳອີກອັນນັ້ນກໍເພື່ອນ້ອງມືເຕີມນ້ຳມັນໄທ ລາວກໍບໍ່ເຖົ້າແນ່ນອນນະ ກໍຍັງໜຸ່ມຢູ່. ໜຸ່ມບໍ່? ກັບເມື່ອຄືນນີ້ ບໍ່ຕ້ອງເວົ້າ ກໍຍັງຊິມາຢູ່ເຫຼືອ ຍັງຊິມາຫານ້ອງຫຼາຍຄົນຢູ່ເຫຼືອ. ແມ່ນ ເຫັນບ່າວເດດເວົ້າເຊົ້ານີ້ ຊິມາຈັງຫວັດອຸດອນອຸແດນກໍຊິມາຫານ້ອງຫັ້ນ ຜູ້ໃຫຍ່ໃໝ່ກໍມາ ຍັງມີຕົວເລືອກຫຼາຍເດີ ເຈົ້າມີຕົວເລືອກຫຼາຍເດີ ຍັງມີຕົວເລືອກຫຼາຍກໍໄດ້ ອ້າຍກໍຄ່ອຍດັງທຸກຄົນໄດ ້ ມີຕົວເລືອກຫຼາຍກໍໄດ້ ຄຸຍກັນໄປກ່ອນຫັ້ນນະ ຄຸຍກັນໄປ. ແມ່ນ ອຸບົນກໍຍັງມີຄຸຍໄປກ່ອນ ຄຸຍໄປກ່ອນເດີ ແມ່ນເດີ. ແລ້ວແຕ່ FC ນັ້ນນະ ຄັບ ເຮົາບໍ່ໄດ້ບັງຄັບ ບໍ່ໄດ້ຫ້າມ ກໍເລີຍຈະມາກໍມາ ຄັບ ອ້າຍກໍຍຶດມັກເພິ່ນເລີ ອ້າຍກໍບໍ່ໄດ້ຕິໄດ໋ ກໍນ້ອງເພິ່ນເລີແລ້ວເນາະ ແມ່ນວ່າສົມມຸດວ່າ ໜ້າຕາດີຢູ່ ອ້າຍລາວກໍດີ ມາເຫັນ ຮູບຫຼໍ່ຢູ່ ຈັງຫວັດນັ້ນຈັງຫວັດນີ້ມາ ກໍມາເຫັນກໍ ເປັນຕາຊິພາ ໃຈ ຄົນມາຄຸຍກໍບໍ່ແມ່ນມາຕັດສິນໃຈເລີຍເນາະ ກໍຄຸຍກັນໄປກ່ອນ ແລ້ວກໍ ແບບມາເຫັນ ໄປຜູ້ລະຄົນຜູ້ລະເທື່ອນະ ບໍ່ແນ່ໃຈວ່າເຮືອນອ້າຍເປັນແນວເລີ ມັນຂຶ້ນຢູ່ກັບຜູ້ ຊາຍ ນ້ອງຢູ່ໃນເປັນແນວເລີ ຄົນໃດ ບໍ່ແມ່ນ ລາວຢູ່ຜູ້ດຽວຈິງບໍ່ ກັດມືຫາເຮີບ່າວເດດພາມືກໍໄດ້ ໄປຫຼິ້ນໄປຫຍັງ ທາງກໍດີຢູ່ໄທ ບໍ່ຄືຢູ່ບ້ານເຂົາ ເຮືອນຊານກໍຄືກັນນຳໝູ່ນີ້ລະ ກໍ ບໍ່ແມ່ນໃຫຍ່ດອກ ບ້ານເຂົາກໍດີຢູ່ໃນເມືອງນະ ເຮືອນຂ້ອຍກໍຊິສ່ຳນີ້ແຫຼະ ຢູ່ຜູ້ດຽວອ້າຍກໍໄດ້ ເວົ້າຕົງໆ ອັນນີ້ໄດ໋ ນ້ອງນຸ່ງເຂົາກໍອອກເຮືອນໃຜເຮືອນມັນໝົດແຫຼະ ກໍນ້ອງນຸ່ງກໍຢູ່ເດີ່ນບ້ານມູນນັ້ນແຫຼະ ແຕ່ວ່າອ້າຍກໍຢູ່ຕ່າງຫາກ. ກິນເຂົ້າກິນນ້ຳແລ້ວບໍ່? ບໍ່ໄດ້ກິນ ກໍບໍ່ໄດ້ຫິວດອກ ກໍກິນຢູ່ ກິນມາແລ້ວກໍບໍ່ຫິວດອກ. ບໍ່ກິນກໍບໍ່ມາ. ບໍ່ຍາກດອກ ຢ່າເຮີຍາກນຳ ແຕ່ເຈົ້ານັ້ນ ເຈົ້ານະກິນແລ້ວບໍ່ເທົ່ານັ້ນ. ກິນແລ້ວ. ເອີ ຈະມີຕ້ອງເຮີອ້າຍຍາກ ໂທມາອີກແລ້ວ ຄົນກໍດີໂທມາຕະຫຼອດນະ. ໂທກັນລະ ຂ້ອຍກໍຊຸດນັ້ນນະ ສັນຍາວ່າເອົາເບີໂທບ່າວເດດແດ່ນະ ບ້ານຢູ່ເຮືອນຢູ່ມຸງເລີຍ ຕະກີ້ໄທບ້ານຂ້ອຍໂທມາເຫັນແລ້ວວະ ໂທມາຫາເຈົ້າຕະກີ້ ຂ້ອຍບອກແລ້ວນະ. ບາງເທື່ອຖ້າບໍ່ຮັບແດ່ ມັນກໍງານຫຍຸ້ງ ຫຼືວ່າໄປລາວເດີ ຮັບບໍ່ໄດ້ ພີ່ນ້ອງກໍເຂົ້າໃຈ. ແມ່ນ ເຂົ້າໃຈນະ. ເຫັນໄປໂທໄປແຈກມາຊີລີ ຊື້ເມົາມາຊີລີຢູ່ຫັ້ນ ຊີລີນ້ອງມີນາ. ເອີ ນ້ອງມີນາ ເຫັນໄປແຈກ ກໍເບິ່ງ ໄປແຈກຄົນຈົນ ໄປເບິ່ງກັບນ້ອງ ຄົນຝາກໄປທຳບຸນເລີຍ ສົມມຸດວ່າເຈົ້າຝາກໄປທຳບຸນ 1000 ໄປຊື້ໝາກສາລີ ກໍໄປທຳບຸນ ທັງຊື້ໝາກສາລີ ທັງຄົນໄດ້ແຈກຂອງ. ບັດນີ້ມາເຫັນ ຄລິບສອງຕໍ່ ຄລິບເທົ່າໜຶ່ງ ເຈົ້າພາໄປຫ້າມໄປເຮືອນນະ ຊາວຄົນນ້ອຍໆນະ ເຮືອນຫຼັງຕ່ຳ ທີ່ວ່າພໍ່ເພິ່ນພິການນະ. ອັນນັ້ນຂ້ອຍກໍເບິ່ງຢູ່ ເບິ່ງຕະຫຼອດເດ້ ຂ້ອຍຕິດຕາມຕະຫຼອດ ກໍກົດເທີ ມີອ້າຍ ໂອ້ ບ່າວເດດໄປ ໂອ້ ຜູ້ບ່າວໄປຫາຊິເຮັດເຮືອນຊ່ອຍເນາະ ຊິສ້າງປູນແລ້ວບໍ່ ຄິດຢູ່ ກໍເບິ່ງມາ ເບິ່ງມາ ມາເຫັນນ້ອງເພິ່ນນີ້ແຫຼະ ໂອ້ ມາແລ້ວ ໂອ້ ມາ ເອົາ ຄືມື້ນັ້ນຄືເຫັນຕິດລົດໄຖ ຄືຮອດນະຄອນພະນົມໄວ ເບິ່ງວ່າຊິໄປເບິ່ງກ່ອນນະວ່າ ຄິດໃນໃຈວ່າ ໄປເລີຍ. ແມ່ນເດ້ ອັນນັ້ນກໍຍັງໄດ້ໂສດໄດ້ນີ້ ໂອ້ ນີ້ລະໂສດເດ້. ເລືອກຫຼາຍບໍ່ ຫຼືວ່າໃດ? ຫຼາຍ ເລືອກຫຼາຍ. ຈັກເລືອກຫຼາຍບໍ່ ຫຼືແນວ ມີໄດ້ຈັກເທື່ອໃດ ໄມ່ມີຈັກເທື່ອໃດ ບ່າວເດດ ໄມ່ເຄີຍເອົາຈັກເທື່ອໃດເພິ່ນນີ້ ຍັງບໍລິສຸດຢູ່. ບໍລິສຸດໄດ໋ຜູ້ນີ້ ແຕ່ຜູ້ນີ້ບໍ່ບໍລິສຸດ ຜູ້ນີ້ບໍ່ບໍລິສຸດ ຜູ້ນີ້ ໜາຢູ່ພຸ້ນໃນບ້ານຂ້ອຍ ຂີ່ລົດ ເຂົາເຈົ້າຢູ່ປາປາກ ຜູ້ເຂົາເຈົ້າເອົາລູກເອົາເມຍຢູ່ພຸ້ນ ກໍໄປເຮັດນາຢູ່ປາປາກກໍມີໄດ໋ ແຕ່ວ່າຂີ່ລົດທ່ຽວນະ. ຖົງດຽວນີ້ 400 500 ຊອບ. ແມ່ນຫຍັງ? ຖົງໜຶ່ງ ໂອ້ ຊິຫຼາຍປານນັ້ນແຫຼະ. ນາງາ ນາງາ ໂອ້ ຈັກໄຮ່ ຂ້ອຍເອົາໝົດໄດ໋ ຂ້ອຍນະ ຂ້ອຍໄມ່ເກັ່ງໄດ໋ ດຳນາອ້າຍເຂົາມາຫາ ອ້າຍກໍໄປ ໄຖນາໄປຫາກໍໄປ ຂ້ອຍໄມ່ຕິດອກ. ນາເຍອະແລ້ວມັນງາມຢູ່ບໍ່? ລູກຊາຍຊິລົງເປັນ ກໍງາມ ມັນດູແລໄຫວຢູ່ບໍ່? ກໍ ເຂົາຄົນມີຕັງ ເຂົາຄຸນຂີ້ໝູຂີ້ຄວາຍເຂົາເຈົ້າຫັ້ນເດ້ ມັນຕ້ອງມີປຸ໋ຍນຳເດ້ ປຸ໋ຍຂີ້ຄວາຍຫັ້ນເດ້ ເຂົາເຈົ້າລ້ຽງຄວາຍເດ້ຊະ. ຄວາຍລະມັນງາມ ຄວາຍເປັນ 20 ໂຕ ຄວາຍ ຄວາຍເຂົາເຈົ້າຫຼາຍ ງາມ ລາງຄົນກໍໃຊ້ ຄືລູກ ອັນ ຄືລູກລຸງຂ້ອຍນະ ກໍຫຼາຍຖົງຊື່ໆ ບໍ່ງາມ ພໍ 20 ຖົງມັນກໍໄປໄຖປັ່ນເອົາແລ້ວ ມັນພຸ່ນບໍ່ພໍເດ້ຊະ ມັນກໍໄດ້ແຕ່ກ່ຽວ ມັນກໍບໍ່ໄດ້ສົມຫວັງຫັ້ນແຫຼະ ມັນບໍ່ໄດ້ເຕັມໝ້າເຕັມໜ່ວຍເນາະ ແຕ່ວ່າກໍເຂົາຫຼາຍຖົງກໍຄືວ່າຫັ້ນແຫຼະ ມັນບໍ່ງາມຄືຖົງດຽວ ປຸງເອົາຖົງດຽວດີກວ່າ. ຂ້ອຍຊິບໍ່ມີນາຄືເຂົາດອກ ຢູ່ໄດ້ຢູ່ບໍ່ ບໍ່ມີນາ ກໍແມ່ນເອົາໄປ ຊິໄປເຮັດແຕ່ນານ້ອງຢູ່ພຸ້ນແຫຼະ ນາອ້າຍບໍ່ມີເຮັດ ນາອ້າຍບໍ່ມີເດ້. ດຳນາ ສົມມຸດເວົ້ານະ ລຸ້ນນີ້ເນາະ. ໂອ້ ເອົາ ວັນລະ 400 ແລ້ວເຈົ້າຫາຊື້ ຫຼວງບ່າວເດດບໍ່ພາມືກວ່າ ສົມມຸດວ່າຮັບຈ້າງບ້ານເຮົາ ເດ້ ຈ້າງລາວ ວັນລະ 400 400 ເດີ ອ້າຍ ຈ້າງລາວນີ້ໄປດຳລອງເບິ່ງ. ແມ່ນແຫຼະ ຕ້ອງໄປຢູ່ເຮືອນຂ້ອຍ ໄທບ້ານຈ້າງແລ້ວໄປ ໄປເດືອນເລີຍ ໄປແລ້ວກໍໄດ້ 400 400 ຊິໄປເສື ຂ້ອຍເສືໄປໄຖນາຍາມນັ້ນນະ ຍາມ ໄຖນາກໍເປັນ. ພໍດີແລ້ວໄປໄຖນາເນາະ ໜ້າໄຖນາຂ້ອຍຊິໃຫ້ລາວລອງໄຖ ຂ້ອຍຊິຖ່າຍລາວໃຫ້ເບິ່ງ. ເຈົ້າກໍເຫັນເຮີຂັບລົດໃຫຍ່ແຫຼະ ຂັບລົດໄຖ ໄຖໃຫຍ່ທີ່ຮຽນ ຜູ້ເປັນເມຍເພິ່ນຂັບ. ໂອ້ ມີລົດໄຖບໍ່? ໄຖນ້ອຍກໍ ມີ ມີຢູ່ ໂອ້ ກັບລົດ ຮັບຈ້າງໄຖປັ່ນນຳເຂົາ ເປັນໄຮ່ເປັນໄຮ່ ມີອາຊີບເນາະ. ຂ້ອຍກໍໄດ້ແຕ່ລົດໄຖຫັ້ນແຫຼະ ທຳມາຫາກິນກໍໄດ້. ນັ້ນແຫຼະ ໄດ້ການນະ ມີອາຊີບ ຈັກໜ້ອຍກໍໄດ້ເງິນແລ້ວນີ້ຮະ. ແມ່ນແຫຼະ. ອີກຈັກໜ້ອຍກໍ ໄຖຫຸດນານີ້ ໄຖຫຸດນາ ສົງການແລ້ວນີ້ກໍບຶມບັບບຶມບັບ ບ້ານຂ້ອຍ ໄມ່ໄດ້ຢູ່ ຫວ່ານແລ້ວນີ້ເນາະ ໄມ່ໄດ້ຢູ່ແລ້ວ ຂ້ອຍກໍ ໂອ້ຍ ລຳເຊີຂ້ອຍໄມ່ໄດ້ໄປເດ້. ໄດ້ຄົນໄປແຕ່ງຢູ່ແຕ່ງກິນລາຊະການເນາະ. ແມ່ນໆ. ຄືບ່າວເດດໄປເບິ່ງສາກ່ອນ ໄປຫຼິ້ນນຳຂ້ອຍ ສົງການເປັນຢູ່ເດີ ບ້ານຂ້ອຍນະ ບໍ່ ມ່ວນເດີ ບ້ານຂ້ອຍນະ ແຫ່ອ້ອມບ້ານຈົນວ່າສາມມື້ ສາມມື້ພຸ້ນເດີ ເຂົາເຈົ້າກິນກັນນະ ຄຳພໍ່ ຊິແວ່ໄປ ຊິແວ່ໄປ ແຫ່ກອງຍາວ ຄັບ ຄັບ ເຂົາເຈົ້າແຫ່ຕູ້ແຫ່ ຈັກຊິແຫ່ຫຼືບໍ່ແຫ່ດອກ ປີນີ້ກໍແຫ່ຄູ່ປີແລ້ວວ່າແຕ່ເກົ່າ. ຂ້ອຍເຄີຍໄປຖ່າຍຢູ່ບ້ານດອນດິນແດງບໍ່? ບໍ່ແມ່ນ ບ້ານ ດອນດິນແດງກໍ ໜອງດິນແດງກັບໂພນປະວານນີ້ແຫຼະ. ໂພນປະວານບໍ່ ໃກ້ກັນບໍ່? ເອີ ໂພນປະວານ ໜອງດິນແດງ ບ້ານໃຫຍ່ດອກ ບ້ານ ບ້ານໜອງດິນແດງ ບ້ານດອນແດງ ບ້ານ ແຫ່ພະເອຫຍັງວະ ແຫ່ພະເວດ ແຫ່ ໂອ້ ເລີຍໄປອີກ ແຫ່ພະເວດກັບໜອງບົວຄຳ ວັນທີ 13 ນີ້ ລຳວົງໝໍລຳຊິງກາງເຕັນ ເອີ ໝໍລຳຊິງກາງເຕັນ ໜອງບົວຄຳ ໄປທ່ຽວ ໄປບໍ່ ໜອງບົວຄຳ ພໍດີເລີຍໄປພໍດີ ບ້ານເມຍເກົ່າຂ້ອຍ ບ່າວເດດ ໂອ້ ບ້ານເມຍເກົ່າ ບ້ານເມຍເກົ່າ ເອົາ ຂ້ອຍກໍເອົາຜູ້ສາວໃນການແລ້ວວ່າເດດ ເອົາໄປປະຊົດບໍ່? ເອົາໄປປະຊົດເລີຍເຮົາກໍໄດ້ເນາະ ຄືໄດ້ຫັ້ນ ຂ້ອຍເວົ້າວາງແຜນກັນ ສາກ່ອນ ຊວນລາວ ວາງແຜນກັນສາກ່ອນ ຄຸຍໂຊໂລດລະ ວາງແຜນກັນສາກ່ອນເດີ ໂອ້ຍ ເຂົາຊິບໍ່ລັດຕີບໍ່? ບໍ່ ຊິບໍ່ລັດ ສາວລາວ ມັນບໍ່ ໂອ້ຍ ບໍ່ມີດອກ ຕີບໍ່ໄດ້ຖືກກຳປັ້ນ ລາວແຂງແຮງເດີ ໝົດສະໄໝແລ້ວ ໝົດສະໄໝຊິມາຫາຕີກັນ ບໍ່ສູ້ລາວດອກ ຄົນແຂງແຮງ ໝົດສະໄໝຄືຫົວໜ້າເດັກເຮົາ ເດ້ພໍ່ເດ້ ພໍ່ເຖົ້າ ພໍ່ເຖົ້າບໍ່? ພໍ່ໃຫຍ່ໄປວານນີ້ນະເບາະ ໄປເຮືອນພໍ່ໃຫຍ່ ອັນໄປອັນນັ້ນຢູ່ເສີສະ ພໍ່ໃຫຍ່ຫຍັງ? ພໍ່ບ່າວເດດ ວ່າໄປສະອັນປູ ຫຼົງປູ ໂອ້ ພໍ່ຈຳ ເດ້ຢູ່ນະ ພໍ່ຈຳ ໂອ້ ຄົນມາເບິ່ງຄວາຍງາມ ເຮືອນເຖົ້ານັ້ນນະ ຢູ່ເຕນະ ລາວລ້ຽງຄວາຍເຖືອກໃຫຍ່ສະໄໝຕະກີ້ ເຮືອນມຸມນັ້ນ ເສັ້ນນີ້ເຂົາຂາຍຄວາຍໃດ ເອີ ຂ້າງທາງນັ້ນເຮືອນລາວຢູ່ຫັ້ນ ຄວາຍບັກໃຫຍ່ ຄວາຍງາມເດ້ ຄວາຍລາວ ຂ້ອຍຜູ້ມາ ຂ້ອຍກໍຮູ້ ພາເພິ່ນມາ ແມ່ນຢູ່ບໍ່? ຂ້ອຍຫຼົງຖາມ ຊິມາໄດ້ຢູ່ບໍ່? ຄະແມ່ນບໍ່ເອົາໜຸ່ມໄທລະ ລາງເທື່ອເຂົາບໍ່ຈະມືຢູ່ພຸ້ນນີ້ຊະ ຊິມາຢູ່ໄດ້ບໍ່? ເອົາ ອ້າຍຖາມຕົງໆ ແລ້ວໃຈນ້ອງ ສົມມຸດວ່າບໍ່ໄດ້ມືເຮັດຢູ່ນຳພໍ່ນຳແມ່ ເຮັດຢູ່ພີ້ເລີຍ ຜູ້ນີ້ດອກ ມາຢູ່ສູ້ນຳເຂົາ ຫຼືຕາຍກໍຕາຍຢູ່ພີ້ ໂຫ ຕາຍກໍເຈົ້າກໍຄອງໄປເລີຍ ແນວນັ້ນ ຊິຢູ່ໄດ້ຢູ່ບໍ່ໃຈ? ອ້າຍຖາມເຈົ້າດີດູ ເວົ້າພື້ນເປັນໄປໄດ້ ຢູ່ໄດ້ຢູ່ ແຕ່ກະຊິເອົາໃຜກະ ເບິ່ງ ເບິ່ງກ່ອນ ຄຸຍກັນໄປກ່ອນ ເບິ່ງສາກ່ອນແຫຼະ ບັດນີ້ ບັດນີ້ເຂົາມືພຸ້ນບໍ່ໄດ້ແຫຼະ ມາສູ້ຊົນຢູ່ພີ້ແຫຼະ ກະມື ແມ່ນວ່າຊິບໍ່ມືຫາພໍ່ຫາແມ່ ກະພາມືຢູ່ ມີຫຍັງກະມືຢູ່ຫັ້ນນະ ແຕ່ວ່າເຂົາເທີມາຢູ່ນຳເຂົາສາກ່ອນນີ້ນະ ເທີມາເປັນຫາເງິນຫາຄຳຢູ່ພີ້ ໄດ້ເງິນໄດ້ຄຳ ສົມມຸດວ່າໄດ້ 2-3 ໝື່ນ ຈະມືສົ່ງໃຫ້ແມ່ ຊິສ້າງໃຫ້ເພິ່ນເຮັດຫ້ອງນ້ຳຫ້ອງໃນ ຫຼືວ່າເຮັດເຮືອນເຮັດຊານ ກໍໄດ້ຫັ້ນນະ ແຕ່ວ່າເຂົາເຮັດຢູ່ພີ້ ແຕ່ງສາກ່ອນຈະພາມາ ກໍແຕ່ງ ບໍ່ແມ່ນວ່າອ້າຍບໍ່ໄປແຕ່ງ ອັນນີ້ເປັນວ່າເອົາແລ້ວ ແຕ່ງແລ້ວແຫຼະ ເຂົາຈະເຮີມາຢູ່ນຳເຂົາເຈົ້າ ຄືບ້ານຂ້ອຍໄດ້ລູກສອງລູກສາມ ເຂົາເຈົ້າໄມ່ຢາກມືເດນີ້ ໄປພາມືບ້ານນີ້ ບໍ່ ໄມ່ຢາກມື ໄມ່ຢາກມືເດີ ຂ້ອຍລະງຶດເຂົາເຈົ້າ ໂອ້ ເຈົ້າມີໝູ່ ຄະແມ່ນມືຄຳໂພດນະ ວ່າຄະແມ່ນມືຫຼິ້ນນຳຂ້ອຍ ເພາະວ່າແທ້ບ້ານເຈົ້າຫາມາຫຼາຍ ສະບາຍ ພໍ່ຂ້ອຍກໍຢູ່ດົງຕິວໃດ ບໍ່ ພໍ່ຂ້ອຍກໍຄື ດົງຕິວບ້ານນາດອນກາງນີ້ແຫຼະ ເອື້ອຍນ້ອງເຕັມຢູ່ພຸ້ນໝົດ ທາງບ້ານນາດອນກາງ. ນາມສະກຸນຫຍັງເຈົ້າ? ນາມສະກຸນພໍ່ໂຄດໂຍທີ ນາມສະກຸນເຂົາ ອັນ ຈັກແຖວນີ້ຫາບຸນກອນ ຄຳຫານ ເອື້ອຍນ້ອງແຖວບ້ານນາທອນເຕັມຢູ່ນາທອນນີ້ແຫຼະ ນາມສະກຸນໂຄດໂຍທິນ ແຕ່ວ່າມາເອົາແມ່ຂ້ອຍຢູ່ຄຳພໍ່. ເອົາຜູ້ສາວເວົ້າເບິ່ງດູຫາ ສົມມຸດວ່າໄດ້ຜົວໄທນີ້ ຊິຢາກຢູ່ໄທ ຫຼືວ່າຢາກຢູ່ລາວ? ຖາມແທນທ່ານຜູ້ຊົມ. ຄະແມ່ນວ່າຜູ້ມາຢູ່ນຳ ຢູ່ພີ້ເຮັດກິນຢູ່ພີ້ ຫາເງິນຫາຄຳ ບໍ່ແມ່ນມາກໍຊິທຸກດອກ ບໍ່ແມ່ນຊິ ໂອ້ຍ ສະບາຍເດີ ຂ້ອຍເວົ້າຕົງໆເລີຍ ສະບາຍນີ້ ສະບາຍແນ່ນອນ ແມ່ນວ່າຈົນວ່າ ກໍຢູ່ໄດ້ ຢູ່ໄດ້ເດ້ເພິ່ນ ຢູ່ໄດ້ ແປວ່າ ຖ້າຄຸຍຕິດນີ້ຢູ່ໄດ້. ແມ່ນ ລາວມັກຢູ່ທາງໄທມາກກວ່າມັ້ງ ບອກ ແມ່ນ ເພາະວ່າແບບບ່ອນຫາເງິນກໍງ່າຍ. ເພິ່ນນີ້ລະມາໄດ້ ເພິ່ນນີ້ນະ ບາງ ຄົນນະບໍ່ມາເລີຍ ມີນາບໍ່ມາເລີຍ. ຫາເງິນກັນຊິຍາກຫຍັງ ມັນຢູ່ບ້ານຫັ້ນຊື່ດີຈັ່ງເດີ ວ່າຈະເອົາຫຍັງໄປຂາຍ. ແຕ່ຖ້າເປັນເມຍຂ້ອຍ ຂ້ອຍເອົາມາໄດ້ຄືເກົ່າ. ຈະຂາຍນັ້ນນະ ເຮືອນ ສົມມຸດວ່າເປັນເມຍຂ້ອຍໄດ໋. ໂອ້ ແມ່ນ ເຈົ້າກໍຕ້ອງມີຄວາມສາມາດແຫຼະ. ກໍວ່າຈັ່ງຊັ້ນ. ໃຫ້ເປັນເມຍຊະກ່ອນ. ກໍທີ່ຈິງຄົນກ່ອນເຈົ້າໜ້າຊິເອົາໄດ້ ແຕ່ເຈົ້າຜາເອົາໂພດ. ໂຍ ເອົາກະຢ່າດອກ ເລີ່ມໃໝ່. ກະຢ່າດອກ ມັນ ເອົາກະເດັກນ້ອຍເອົາ. ເຂົາເຈົ້າເອົາແລ້ວໄດ໋. 16 17 ໂທຫາຂ້ອຍຢູ່ແມ່ເຖົ້າ ອັນແມ່ເພິ່ນໂທມາວ່າ ຍັງບໍ່ໄດ້ຮູ້ເລື່ອງ ວ່າລູກນະບໍ່ສະບາຍນັ້ນ. ຄົນມັນຕ້ອງ ອັນລູກສາວເພິ່ນເອົາຜົວແລ້ວ ອັນຜູ້ຂ້ອຍຂ້າງໝໍກຳເອົາແລ້ວໄດ໋ ເວົ້າເດັດເດ້. 18 ເຂົາເຈົ້າເອົາແລ້ວ. ແຕ່ 20 ນີ້ເຖົ້າແລ້ວໄດ໋ຢູ່ລາວນະ. 18 16 ປີ ເອົາ ຕອນເປີດໃຈເພິ່ນບໍ່ມີທ້ອງເນາະ ຂ້ອຍກໍມັກແລ້ວວ່າ ເອົາຜູ້ນີ້ລາວວ່າ. ບັດນີ້ປິດໃຈ ບັດນີ້ປິດໃຈມາ ເປີດໃຈມື້ພັດທ້ອງບາດນີ້. ເອົ້າ ພັດທ້ອງເລີຍວ່າເປີດໃຈ ລາວເພິ່ນໄປລວກ ຂ້ອຍລະອີຕົນບາດນີ້ ຂ້ອຍລະເບິ່ງໂລດ ເອົ້າ ທ້ອງພັດບໍ່ມີ ເພິ່ນເລີຍຮັບລ້ຽງ. ງາມບໍ່ ຫຼືວ່າໃດໆ ຢູ່ນີ້ ຖືກຕາ. ນີ້ ຄລິບຢູ່ນີ້ກໍມີ ນີ້ ນີ້ຮູບນີ້. ໂອ້ ໝາເຮືອນຂ້ອຍໄດ໋ ເບົາເດດເດ້. ເສຍຫາຍເຂົາ ບໍ່ຕ້ອງເບິ່ງ ບໍ່ແລ້ວ ເອົາໄວ້ເບິ່ງຫຼັງໄມ. ເບິ່ງຮູບໝາເຮືອນຂ້ອຍໄດ໋ ສາວຜູ້ນັ້ນ. ໂອ້ຍ ມາ ຖ່າຍຢູ່ໃນເຮືອນນີ້ຮູບໜຶ່ງນີ້. ລູກເພິ່ນກໍອຸ້ມນີ້ ລູກມາຮອດ ມາຮອດເຮືອນຂ້ອຍໄດ໋. ມື້ບ້ານແມ່ເຖົ້າ 5,000 ມັກອຸ້ມລູກເຂົາເນາະ. 5,000. ເອົາ ກໍມັນມັກແລ້ວກໍທຳມະດາແລ້ວເນາະ ກໍລູກເພິ່ນກໍຄືລູກເຈົ້າຂອງຫັ້ນກໍນາ. ລູກລາວ ລາວຮັບລ້ຽງ. ຈົບເນາະເຈົ້າເນາະ. ຂ້ອຍກໍໄປຈົນວ່າ ໄດ້ຜົວຊ້ຳບໍ? ເອົາຜົວແລ້ວ. ເອົາແລ້ວບໍ່ດຽວນີ້? ເອົາແລ້ວເດີ. ບັກເກົ່າອັນນັ້ນ ບັກຜູ້ອັນນີ້ທ້ອງຫັ້ນລະວະ. ບໍ່ແລ້ວ ຈັກຜູ້ເຫຼືອແລ້ວ. ມັນເຫຼືອມແດດເນາະ. ຈັກຄົນເຫຼືອ ໂຕຄົນເຫຼືອໄດ໋ ເພິ່ນເອົາແລ້ວໄດ໋. ແມ່ຍິງເຂົາກໍເອົາຜົວເນາະ. ເຮັດວຽກເກັ່ງເພິ່ນນີ້. ຄູ່ກັນໄວ ເດ້. ທີ່ຈິງລາວຊິຂາວກວ່ານີ້ແຫຼະ. ນີ້ຄູ່ກັນໄວເດ້. ດຳໄຮ່ດຳນາເນາະ. ແມ່ນໆ. ປ່ອຍຄາລົມເລີຍເດີ ຜູ້ບ່າວກໍດີ. ໂອ້ຍ ຈັກຊິປ່ອຍນັ້ນເລີຍ. ປ່ອຍ ປ່ອຍ ປ່ອຍຄາລົມໂລດ. ມີອັນນັ້ນດອກ. ຄຳຊິເວົ້າໄດ້ ນີ້ໆ ໝາກໄມ້ເພິ່ນຊື້ໃຫ້ນີ້. ແກະເລີຍເຮີ້ຍ. ເພິ່ນຈະມາເຫັນໜ້າ. ເຫັນຕົວຈິງແລ້ວບາດນີ້. ເປັນຈັ່ງໃດຕົວຈິງເຮົາ? ງາມໆ. ງາມ ງາມ ຖືກໃຈຢູ່ດອກ ຖືກໃຈຢູ່ດອກ. ເອົາ ເອົາ ງາມ ກິນນີ້ລະ. ແມ່ກໍເຊແລ້ວ ແມ່ຂອງຂ້ອຍນະເຊນະ ຍັງແຕ່ພໍ່ ກິນຜູ້ດຽວຈົນເຫງົາ. ພໍ່ເພິ່ນນະ ຕອນພໍ່ເພິ່ນນະໄປເອົາເມຄຳທາດດຽວນີ້ ໄປເອົາສາວຊຳນ້ອຍຄຳທາດ ພໍ່ ພໍ່ນະ ຄືກັນກັບລູກເນາະ. ເຮືອນນັ້ນເຮືອນຢູ່ ເຫັນລະວ່າເຈົ້າ ທີ່ເຮົາໃນເມືອງ ເຮືອນລາວປູມາສີດາຂາຍນັ້ນ ທາງເຮົາຄຳທາດນະ. ທິດອັນໂລງນ້ຳແຂງຫັ້ນນະ. ໂອ້ ນັ້ນລະ ເຮືອນປູມາສີດາເປັນແຖວ ລາວຂາຍມາສີດາໃຫຍ່ນະ. ພໍ່ລາວຊິໄປຂາຍມາດົງຍໍນາທົນ ລາວຊິເຊີຊາເລັງໄປຕະຫຼອດເດ້ ພໍ່ເພິ່ນຄ້າຂາຍ ຂາຍອັນ ແຖວບ້ານເຮົານີ້ມັນໃກ້ຊາຍແດນ. ບ້ານຕ້ອງມີເກືອບທຸກບ້ານໃດ໋ເມຍລາວ ເຈົ້າເຊື່ອຢູ່ບໍ່? ບາງບ້ານ ບາງບ້ານ ບ້ານລາວກໍຫຼາຍ. ແຖວເຮົານີ້ບໍ່ແມ່ນເວົ້າດອກ. ບ້ານລາວກໍຫຼາຍ ບ້ານລາວກໍຫຼາຍ. ນັ້ນແຫຼະ ບາງຄົນຢູ່ທາງໃນເຂົາ ຂ້ອຍຢາກຈະໄດ້ຄືບໍ່ໄດ້ ຂ້ອຍຢາກໄດ້ຄືບໍ່ໄດ້ຈັກເທື່ອຊັ້ນ ບໍ່ມີແຕ່ຜິດຫວັງແທ້ວ່າ. ບ້ານຂ້ອຍໄດ້ທັງເງິນ ທັງຄົນ ທັງຜູ້ຊາຍ ທັງຍິງມາຢູ່. ໂອ້ ບາງເທື່ອກໍຜູ້ຊາຍໃຫ້ມາເອົາເມຍໄທ. ໂອ້ ບ້ານບ່າວເດດນະ. ຫຼາຍ. ກໍຊິເປັນຫຍັງ ມັນ ຊິເປັນຫຍັງ ຄົນຄືເຮົາເວົ້າພາສາກັນໄດ້ເນາະ. ເຂົາມານີ້ຫັ້ນບໍ່ໄດ້ຍາກ ແຕ່ເຮົາໄປພຸ້ນ ຖ້າຍາກເຮົາກໍມາພີ້. ເປັນນັ້ນເລີຍກໍໄປແວ່ອ້າຍຊະກ່ອນເດີ ຊິເມືອເດີ. ໂອເຄ ບໍ່ເວົ້າເດດເດີ ເອີຍເດີ ບັດນ້ອງເພິ່ນຊິເມືອ ແລ້ວກໍຈັ່ງພາໄປ ໂທຫາຂ້ອຍວ່າ ໂອ້ ຢູ່ເຮືອນຢູ່ບໍ່ ວ່ານ້ອງເພິ່ນຊິເມືອ ລາງເທື່ອໄດ້ຊື້ຫັ້ນຊື້ນີ້ຕ້ອນນ້ອງ ມີໄດ້ຊື້ກັນ ລາງເທື່ອກໍມີນ້ຳໃຈເອົາຄືນ້ອງເພິ່ນຈັກໜ້ອຍນະ. ໂອ້ ໄດ້ຊື້ຢູ່ຊື້ກິນຕາມທາງ ອ້າຍກໍບໍ່ມີ ກໍຢ່າເຮີຊາໃຈ ກໍຢ່າເຮີໄປຫຼິ້ນນຳເບິ່ງເຮືອນເບິ່ງຊານພຸ້ນແຫຼະ. ເຂົາທຸກເຂົາຈົນເນາະ ເຮັດບາບເຂົາ. ຂ້ອຍກໍບໍ່ແມ່ນລ່ຳລວຍ ກໍຊິສ່ຳໆກັນນັ້ນລະ ກໍເມື່ອເອົາກັນແລ້ວນີ້ ບໍ່ສູ້ບໍ່ຊົນມັນກໍບໍ່ມີເດ້ ບ່າວເດດ. ພໍ່ແມ່ກໍບໍ່ໄດ້ຫາເຮີ ເຮົາກໍມີແຕ່ຕີນກັບຕີນກັບມື. ເຈົ້ານີ້ວ່າຄົນສະບາຍນະ ຖ້າເອົາຄົນທຸກນຳກັນນະ ຄົນຕ້ອງເອົາຄົນຮຽນສູ້ງານນຳກັນ. ແມ່ນໆ. ເອົາແມ່ຍິງມາສະບາຍຊື່ໆ ມັນບໍ່ລວຍ. ແມ່ຍິງຊິສະບາຍຊິມາຢູ່ນຳຂ້ອຍກັບເພິ່ນນີ້ ເພາະວ່າ ບໍ່ແບບເຮົາບໍ່ສູ້ບໍ່ຊົນ ຊິມາເຮີແຕ່ຜູ້ຫາເຮີກິນມັນກໍບໍ່ແມ່ນ ເຮົາກໍຕ້ອງເອົາຢູ່ເຮືອນແດ່ ເຮົາເທົ່ານັ້ນນະ. ງານແມ່ຍິງ ງານແມ່ຍິງຢູ່ເຮືອນຢູ່ຊານກໍ ເອົາ ກໍບໍ່ໄດ້ຕິດອກ ຄືມາບ້ານເຮົາໃນນີ້ແຫຼະ ຄົນມາຈ້າງດຳນາ. ຊິນັ່ງຢູ່ເຮືອນຊື່ໆ ບໍ່ ກໍບໍ່ມີລູກແນວນີ້ ມັນກໍຈະໄປແລ້ວວ່າ ຈະໄດ້ແລ້ວວ່າເງິນ ວັນໜຶ່ງກໍ 400 ແລ້ວ ໄປສອງມື້ເທົ່າເລີ ບັດນີ້ສອງຄົນເປັນເທົ່າເລີ ເຈົ້າ ແປດແລ້ວໄດ໋ນັ້ນ ກໍເກັບເອົາແທ້ແມ່ ເຮັດວຽກຢູ່ລາວເດ້ ຂ້ອຍເວົ້າ ໄດ້ເງິນກີບກວ່າເນາະ ຫົວໜ້າ ຂ້ອຍວ່າໄດ້ເງິນແນ່ນອນ ຍາມກ່ຽວເຂົ້າເດີ ບ້ານຂ້ອຍນະ ຍາມກ່ຽວເຂົ້າດຳນາ ເຈົ້າມາຢູ່ດຳເດີນນີ້ ຂ້ອຍນີ້ຍາມກ່ຽວເຂົ້າ ຂ້ອຍໄປນຳລົດກ່ຽວເດ້ ປີໜຶ່ງ ປີກາຍນີ້ ຂ້ອຍໄມ້ດີດຕາຂ້ອຍຊື່ໆ ຂ້ອຍກໍເລີຍ ຄັນແມ່ນຍັງບໍ່ໄດ້ຜົວນະ ເຂົາກໍຊິໃຫ້ມາດຳນາ ແຕ່ເປັນຮັບຈ້າງ ປຽບທຽບກັບຮັບດຳນາຂອງຕົວເອງ ເດືອນໜຶ່ງ ກັບມາຮັບຈ້າງເດືອນໜຶ່ງ ໂອ້ຍ ເອົາເງິນອັນນີ້ໄປຈ້າງດຳນາ ໂອ້ຍ ເຫຼືອກິນ ສາມທົບພຸ້ນນະ ໂອ້ຍ ອີ່ຫຼີເດີ ໄດ້ກິນເລີຍ ໄດ້ ໄດ້ແນ່ນອນ ແມ່ນ ຂ້ອຍວ່າ ໂອ້ ໄມ້ຢາໝາ ອັນນັ້ນໄມ້ຢາໝາ ໂອ້ ກໍແລ້ວແຕ່ເດີ ແລ້ວແຕ່ເລີຍ ຊິວ່າກໍຍາວ ຂ້ອຍຢາກໃຫ້ສົມຫວັງເດີ ຜູ້ໃດກໍຢາກ ຂ້ອຍຢາກໃຫ້ສົມຫວັງ ກໍບໍ່ແມ່ນວ່າອ້າຍຢາກເອົາຊື່ໆດອກ ອ້າຍກໍມາເຫັນເຈົ້າແລ້ວ ກໍຄຸຍກັນ ຄັນມັກ ອ້າຍກໍໄປຂໍໄດ້ ຂໍໄດ້ເນາະ ກໍທຳບ້ານທຳເມືອງກໍວ່າ ຢ່າເອົາຫຼາຍ ກໍອ້າຍກໍບໍ່ມີເນາະ ກໍຖືວ່າຄືບ້ານນອກຄອກນາ ຄືບ້ານເຈົ້າ ປຽບທຽບຄືຄົນບ້ານເຈົ້າສະໄປ ໄປດອກເຮືອນລາວ ແລ້ວຂໍພໍ່ຂໍແມ່ຖືກຕ້ອງຕາມກົດໝາຍກໍບໍ່ໄດ້ບໍ່ ຈັກໝື່ນ ສອງໝື່ນ ສາມໝື່ນ ແມ່ນລະວ່າ ບ່າວເດດ ຂໍພໍ່ຂໍແມ່ສ່ຳນັ້ນກໍມາຢູ່ນຳອ້າຍໄປ ກໍແມ່ນເປັນໄປໄດ້ ອັນນີ້ເວົ້າຂໍ້ທີ່ເປັນໄປໄດ້ ກໍເປັນໄປບໍ່ໄດ້ ກໍແລ້ວແຕ່ນ້ອງເພິ່ນຊິຕັດສິນໃຈເນາະ ແລກເບີ ກໍບໍ່ໄດ້ບັງຄັບ ແຕ່ວ່າກໍເວົ້າຊິເອົາເພິ່ນເລີຍກໍຄືເບິ່ງ ໂຊກດີກັບບ່າວເດດ ກັບບ່າວເດດກໍເບິ່ງນຳຢູ່ດອກ ກໍເຈົ້າກໍສ່ຳເອື້ອຍນ້ອງ ສ່ຳລູກສ່ຳຫຼານເພິ່ນຫັ້ນນະ ນ້ອງນຸ່ງເອີຍ ເພິ່ນມັກແພງໄດ໋ ຈັ່ງພາມາຮອດເຮືອນຮອດຊານ ຄົນບໍ່ມັກນີ້ ມັນຫຼຽວເບິ່ງ ມັນມີສວນເດີ ບ່າວເດດ ຄືຂ້ອຍນີ້ແຫຼະ ເອົາເບິ່ງຕິດຕາມ ບໍ່ມື້ໜຶ່ງກັບມື້ໜຶ່ງ ຂ້ອຍຕ້ອງໄປເຮັດເຮືອນບ່າວເດດ ມັນໃຈຈະມາຫາເດ້ ມັນຈັ່ງມາເດ້ ຄົນເດ້ ໄປ ໄປ ຄົນມັກແລ້ວຢາກມາເດ້ ມັນຈະຄິດຮອດໄດ໋ ຕັ້ງແຕ່ທ້າຍນີ້ມີຜູ້ດຽວຈົນ ຂ້ອຍເບິ່ງຕິດຕາມມາ ຂ້ອຍກໍເຫັນຜູ້ນີ້ລະຈົນກວ່າໝູ່ຕາຖ່າຍມາ ຂ້ອຍຊ່ອຍຄົນໄດ້ຂ້ອຍນະ ແມ່ນ ຂ້ອຍເຮັດ ຂ້ອຍເບິ່ງ ຂ້ອຍກໍເບິ່ງໄວ້ຢູ່ ກໍ ບໍ່ມີໂຈນ ເອົາກັບຜູ້ນີ້ບໍ່ມີໂຈນ ເຫັນປະ ຢາກດຶງຂຶ້ນມາຈາກແບບ ບໍ່ມີໂຈນ ທຸກເນາະ ທຸກ ໂອ້ຍ ຈົນນີ້ແຫຼະ ຄັນບໍ່ເຮັດ ເພິ່ນຊິໄດ້ກິນບໍ່ ເຈົ້າຂອງກໍໄດ້ ບໍ່ໜຶ້ງເຂົ້າ ເຈົ້າຂອງຊິໄດ້ກິນບໍ່ ຂ້ອຍເວົ້າ ແມ່ນລະວະ ຖາມແລ້ວ ລອງໄປໃຊ້ຊີວິດເບິ່ງບໍ່ ຊິພາໄປ ໄປໃຊ້ຊີວິດຊື່ໆ ໄປໃຊ້ຊີວິດນຳລາວບໍ່ ຈັກສອງສາມມື້ ໂອ້ຍ ໄປກໍແມ່ນຍາກເດີຂ້ອຍ ຄັນສະປອດຂ້ອຍກໍເຮັດແລ້ວເດີ 10 ປີພຸ້ນເດີ ໃຫ້ລາວເວົ້າ ອ້າຍເຮັດຄັນສະປອດ 10 ປີເດີ ແມ່ ຂ້ອຍເຮັດຮອດໃບລົດຂ້ອຍຫ້າມ ໂອ້ ມັນກໍໄດ້ລະຫວາ ໄປຕັກນ້ຳເນາະ ເອົາລົດໄຖລະຫວາ ໄປແກ່ນ້ຳຢູ່ກໍໄດ້ ເວົ້າໄດ້ແມ ພໍ່ແມ່ກໍຊິກິນຫຍັງ ເຮົາຊິກິນຫຍັງ ຄັນບໍ່ເຮັດບໍ່ຫາເນາະ ແມ່ນລະຫວາ ເຮົາບໍ່ມີຫຍັງ ມັນກໍຕ້ອງຢູ່ໄຮ່ຢູ່ນາ ມັນກໍໄດ້ຕຶກປູຕຶກປາ ຫາກົບຫາກຽດກ້ານ ລະໝູ່ນັ້ນລະຫວາ ໄປກໍຊິຍາກເພີ ບ້ານເຮົາສະໄໝຕະກີ້ກໍກ້ານຄືກັນ ບ້ານຂ້ອຍກໍຕະກີ້ກໍຖາງກັນຈົນວ່າເປັນເຮືອເປັນຫຍັງໄດ໋ ສະໄໝອ້າຍຍັງນ້ອຍ ຕຶກປາຂາຍເພິ່ນບໍ່ໄດ້ນະ ຫ້ວຍນ້ອງໄດ້ເຍອະ ຕຶກປາເດ້ ຂ້ອຍຄູ່ມື້ນີ້ກໍ ໂອ້ຍ ຕາມໝູ່ໄປສະ ສົມມຸດວ່າເຈົ້າມີນາ ເຈົ້າຈົກສະ ບັດນີ້ເຈົ້າຈະໄດ້ 1000 ກຸ່ມຜູ້ຂ້ອຍນີ້ຊິໄປສະ ບ່າວເດດຊິເອົາ 1000 ເດີ ກໍໄປຫາໝູ່ແຫຼະ ໄປແມ່ສະ ເກັບກັນ ເກັບກັນຄົນລະ 100 ລະ 100 ຄັບ ຜູ້ຂ້ອຍກໍໄປ ໄປແມ່ ໄປດູ ຂ້ອຍກໍໄປ ມີໄດ້ຮູ້ໄດ້ແມ່ ຈັກຊິຕຶກມາຫຍັງ ບັດມັກໄປຢູ່ແລ້ວ ຕຶກແຫ ຂ້ອຍກໍເລີຍມາຂາຍ ເມື່ອວານນີ້ກໍໄດ້ 200 ຍັງບໍ່ດູດເດ້ ໄປແມ່ໄປເຮັດໃຫ້ ຈ້າງລົງ 100 ແບ່ງກັນເອົາບໍ່ ສະຜົມນີ້ຍັງບໍ່ດູດເລີຍ ປາຫຼາຍບໍ່ ຫຼາຍ ໂຢ ຂ້ອຍບໍ່ມີເວລາ ບໍ່ແມ່ນແລ້ວ ຫຼາຍແຮງ ໄດ້ເທົ່າໃດກໍປັນກັນ ແລ້ວແຕ່ຊິໃຫ້ ຍາມຝົນນີ້ມັນດອງຂຶ້ນສະ ອັນນີ້ມີແຕ່ໂຕບັກໃຫຍ່ໆ ໂຢ ຖ້າວ່າງກໍມາໂລດ ໂອ້ ຕ້ອງໄປໝູ່ ໄປເບິ່ງໝູ່ຢູ່ພຸ້ນແຫຼະ ໄປຊວນເດີ ເຈົ້າມາ ແບບເອົາເຄື່ອງມາດູດເອົາເລີຍກໍໄດ້ ເຂົາກໍມາໄດ້ ເຂົາມາເບິ່ງສະແລ້ວ ຄືແນວເຂົາເອົາເງິນເຮືອເຈົ້າຈະໄດ້ 1000 ເຂົາຖິ້ມເຮືອ 1000 ເຂົາກໍຕຶກເລີຍ ມື້ດຽວກັນແລ້ວ ໄດ້ມີໄດ້ກັນ ມີໄດ້ຈັກໂຕເຂົາກໍເມືອ ເຂົາລົງພໍໃຈລົງແລ້ວ ແນວນັ້ນໄດ໋ ຜູ້ຂ້ອຍໄປຫຼິ້ນແນວນັ້ນ ແຕ່ລະມື້ດຽວນີ້ນະ ໄມ່ເຮັດຫຍັງຈົນຈັກຊິເອົາມາຫຍັງປາ ຂັງຢູ່ເຮືອນຮະ ໄມ່ເອົາມາ ຂັງຕາຍ ໄມ່ເອົາມາ ເຮັດເອງ ບໍ່ສະບາຍ ສອຍຕາອີກ ເວົ້າແມ່ຜູ້ສາວເດ້ ດຽວເພິ່ນ ຜູ້ສາວ ໄປເດີຜູ້ ມາແລ້ວ ພູດເອົາເບິດ. ທຳມະດານີ້ ລາງຄົນນີ້ກໍຈະໄດ້ລຸ້ນດຽວກັນວະ ບໍ່ ຖາມລາວດູ ລາວຕອບ ເອົາດຽວກັນບໍ່ ລຸ້ນດຽວກັນບໍ່? ມັນຍາກຢູ່ເດ້ ມັນຈະລຸ້ນອ້າຍ ມັນຍາກຢູ່ເດ້ ລຸ້ນດຽວກັນ. ແຕ່ສ່ວນຫຼາຍເຮົາມັກລຸ້ນອ້າຍ. ໂອ້ ມັກລຸ້ນອ້າຍ ເອີ ຄົນລາວສ່ວນມາກ ເອົາ ຂໍໃຫ້ສົມຫວັງປາດຖະໜາ. ໃຫ້ເຂົາເວົ້າເອງ. ຢ່າສົມຫວັງປາດຖະໜາຫັ້ນແຫຼະ ຈະໄດ້ລຸ້ນອ້າຍກັນ ລຸ້ນແກ່ກວ່າ 10 20 ປີ. ດຽວນີ້ພັດມາມື້ອື່ນມື້ຮືນີ້ ອ້າຍມື້ນີ້ພັດມາອີກແລ້ວ ເພາະວ່າລໍກວ່າອ້າຍເດ້ບາດນີ້. ເຮົາກໍຕ້ອງເຂົ້າໃຈເນາະ. ຄຸຍກັນໄປກ່ອນ ໃຜແບບ ລໍກວ່າອ້າຍເດີ ເຈົ້າ ຂຶ້ນຢູ່ກັບເຈົ້ານະ ເຈົ້າຊິຕື້ບໍ່? ບາງເທື່ອເຂົາມາຈາກກຸງເທບ ເຂົາມາເຮັດມື້ດຽວ ເຂົາຕ້ອງຟ້າວເມືອ ມີໄດ໋. ເຮົາກໍຢູ່ໄກໆ ແລ້ວແຕ່ເຈົ້າ. ລົດກໍມີບໍ່ແຮງ ຕື້ເອົາ. ຖ້າເປັນຂ້ອຍໄດ໋. ບໍ່ຍາກດອກ ນ້ອງເພິ່ນກໍ ໂອ້ ຖ້າເປັນຂ້ອຍນີ້ 7 ມື້. ບໍ່ຍາກ 7 ມື້ ບໍ່ດີ ບໍ່ຄັກອີກ 7 ມື້ ຖ້າເປັນບ່າວເດດໄດ໋. ແມ່ນແຫຼະ. ຄົນເຂົາມັກອາຍຸຫ່າງກວ່າ ເດັກນ້ອຍນຳກັນ ມັນຄືຊິບໍ່ມີຄ່າດອງດອກ. ແມ່ນ. ເວົ້າຄວາມແທ້ຄືບ້ານເຮົາ ເອົ້າ ເວົ້າແຕ່ບ້ານເຮົານີ້ ເດັກນ້ອຍເຮົາກັນບໍ່ມີຄ່າດອງ ກໍເອົາພໍ່ແມ່ແຕ່ງ ແຕ່ເຮົາມັນພ້ອມເລີຍໄດ໋. ແມ່ນບໍ່? ເຂົາເວົ້າມາ ໂອ້ຍ ຈົກເງິນແຕ່ງໂລດລະ. ມື້ນີ້ຫົວໜ້າ ແມ່ຍິງມາຫຼິ້ນຜູ້ບ່າວບ້ານອື່ນນະ ບ້ານຜົມຄືກັນ. ມັນເວດອັນນັ້ນ ດຽວນີ້ມັນ ໂອ້ ນີ້ຄືລຸ້ນ ຄືພວກຜົມ ມັນນີ້ຄືສະໄໝ ຄືຄູ່ມື້ນີ້ ແມ່ຍິງມາຫຼິ້ນຜູ້ຊາຍຢູ່ນຳບ້ານ. ເອົາແຕ່ລະຄົນ ຂ້ອຍແມ່ຍ່າພໍ່ຍ່າແມ່ຈັກເທື່ອ ບ່າວເດດ ຂ້ອຍເອົາລູກເອົາເມຍ ຂ້ອຍແມ່ຍ່າເຮີດ ພໍ່ແມ່ຍ່າ. ຂ້ອຍແຕ່ງເອົາ. ໂອ້ ເອົາ 10 ຄົນນີ້ມາ 10 ຄົນຫຼື 20 ຄົນກໍຫາແຕ່ງເອງ ເນາະ. ມັນຢ່າໄປຍ່າພໍ່ຍ່າແມ່ເດ້ ເວົ້າຈາກອ້າຍເດ້ ເວົ້າເສຍໃຈຂ້ອຍ ແຕ່ຜູ້ອື່ນບໍ່ຈັກອັນນີ້. ແຕ່ສຳລັບຂ້ອຍນະ ມັນໂພດແລ້ວ ຂ້ອຍໝົດຫຍັງ ໝົດນຳແມ່ຍິງເດີ ບ່າວເດດເດີ. ລົດຂ້ອຍມັນຈັກຄັນ. ຢ່າໄປເວົ້າຂາຍຕົວເອງ. ບໍ່ ເວົ້າຕົງໆ ເຈົ້ານາຍ ໂອ້ຍ ເວົ້າອັນນັ້ນ ຢ່າໄປເວົ້າຂາຍຕົວເອງອອກ. ນັ້ນດອກ ມັນແລ້ວແຕ່ເຮົາດອກ ມັກໃຜມັກມັນ. ແລ້ວແຕ່ເຮົາ. ບາງຄົນເວົ້າ ໂອ້ຍ ບາງເທື່ອເຮົາຢາກໃຫ້ເອງກໍມີເດ້. ບາງຄົນເວົ້າໃສ່ຂ້ອຍ ເປັນຫຍັງເອົາພະເລີມາ ເຂົາຄືບໍ່ຢູ່ນຳມຶງ ເຈົ້າສູ້ ເຈົ້າສູ້ຫຍັງ ເຂົາລັກໜີແຕ່ຂ້ອຍ. ແມ່ນລະວະ ບັດນີ້ຫອບເງິນເຮົາໄປແລ້ວ ເງິນລັກເອົາເງິນຜົວ. ເອົາ ລົດຂາຍ ງົວຂາຍ ຄວາຍ ຄວາຍມີເຈັດແປດໂຕຂາຍ ເອົາເກັບເງິນ. ເມຍໃດລັກເງິນ? ເອົາ ເມຍນັ້ນແຫຼະ ເຮົາມັກເຂົາແລ້ວ ບັດນີ້ຂາຍຄວາຍກໍໄດ້ ຊິໄປຂາຍປີ້ງໄກ່ຢູ່ກຸງເທບ ຂາຍລົມໄວ້ ບັດມາແລ້ວຂ້ອຍຊິພາໄວ້ ເບີກກໍບັດເບີກກໍເບີກນຳກັນ ບັດເຂົາເອົາໜີໂລດ ຫັ້ນ ແມ່ຈົ່ງໄວ້ໃຫ້ເຮົາຈັກເທື່ອໜຶ່ງ. ເຈົ້າກໍເປັນບົດຮຽນແລ້ວບາດນີ້ນະ. ນັ້ນແຫຼະ ມັນກໍຈະນອນບົດຮຽນມາຕະຫຼອດແບບນີ້ແຫຼະ. ເງິນກໍຝາກໄວ້ທະນາຄານນີ້ຢູ່ນຳ ແນວນັ້ນໃດ ຢາກໄດ້ຫຍັງ ຢາກເບີກເອົາ ຂໍ ເອົາອຸບົນນີ້ຂ້ອຍກໍເອົາ ປ້າມີນີ້ຂ້ອຍຈັ່ງມາຕຶງຢູ່ ໂອ້ຍ. ຫຼາຍຄົນເນາະ ເປັນບົດຮຽນ ເຮົາກໍຢາກໄດ້ຄົນຈິງຈັງ. ຂ້ອຍກໍຢາກໄດ້ຜູ້ ໃຫ້ມັນຈົບເທື່ອດຽວ. ຈົບເທື່ອດຽວນະ ກໍມາຢູ່ເຮືອນຢູ່ຊານ ກໍເຮືອນຊານກໍໄມ່ໄດ້ເຮັດອີກດອກ ບາດນີ້ ມາກໍມີແຕ່ມາສະເຫວີຍສຸກ ກິນເຈົ້າຂອງຊາມຕາຍກໍບໍ່ໄດ້ບໍ່ວະ ເນາະ. ຫາຢູ່ກໍຍັງບໍ່ໄດ້ຢູ່ ຂ້ອຍກໍງຶດ ວ່າຕ້ອງໄດ້ອີກລະ ເອື້ອຍໃໝ່ເດ້ ໃໝ່ລະຫວ່າງນະ ເຮົາຊິເອົາຈົນໄດ້ເດ້ລະເວົ້າ. ຢູ່ກໍແມ່ນແລ້ວ ຂ້ອຍກໍຈະ ມາໄດ້ ຊິໄດ້ສູ້ກັບເຈົ້າແລ້ວນີ້ນະ ສູ້ກັນເດີ. ກໍແລ້ວແຕ່ເພິ່ນເນາະ ແລ້ວແຕ່ນ້ອງເພິ່ນເນາະ ລາວຊິວ່າຂໍມືເລີຍ ຂໍຍໍມື ລາວ ຊິວ່າຂໍມືເລີຍ ຍໍມືໃຫ້ພໍ່ແມ່. ຍໍມືນຳເດີ. ໂອ້ຍ ໄປຫຼິ້ນເຮືອນລາວພຸ້ນນຳ ບັດເທື່ອໜ້າ ສົງການໄປໂລດ. ສົງການແລ້ວ ວ່າຊິພາມາ ສົງການມັນກໍເຕັ້ນອ້ອມບ້ານເລີຍ ນ້ອງຄຳກໍມີນະ. ລົດເຕ້ໆນີ້ມືບໍ່ໄດ້ແລ້ວເນາະ ລົດເຕ້ໆຄືນຳບໍ່ນີ້ເນາະ. ລົດຄັນນີ້ເລີຍ ໄປບ້ານ ໄດ້ບໍ່ບ້ານ ໄດ້ ໄດ້ຢູ່ ໄດ້ ໄດ້. ໄດ້ບໍ່ ຫົວໜ້າເດດນີ້ນະ ໄປບ່ອຍເນາະ ແລ້ວເອົາລາວເປັນເຖົ້າແກ່ກໍໄດ້ ພວກເງິນຕູ້ໄປ ຂໍນຳພໍ່ນຳແມ່. ໂອ້ຍ ຂ້ອຍໄດ້ໄປແລ້ວ ເອົາລົດໄປຮັບ. ລາວກໍບໍ່ໄດ້ເອົາດຽວນີ້ເນາະ ລາວກໍວ່າເບິ່ງໃຈກັນໄປກ່ອນ ບາງເທື່ອປີໜ້າບໍ່ແນ່ໄດ໋ ລາວກໍໄດ້ ເບິ່ງໃຈກັນໄປກ່ອນ ອາທິດດຽວກໍບໍ່ແນ່. ເບິ່ງໃຈກັນໄປກ່ອນເນາະ. ຄົນຖືກໃຈມັນ ໂອ້ຍ ຖືກໃຈສົບຕາກັນສອງສາມມື້ກໍມີເດ້ ບາງຄົນ ມື້ນີ້ນີ້ ຫຼາຍປີກໍມີ. ມື້ນີ້ນີ້ເຫັນໜ້າກັນສະກ່ອນ ມື້ແລງມາກໍນອນຄິດລະ. ນັ້ນແຫຼະ. ນີ້ແຫຼະ ທັງແມ່ຍິງຜູ້ຊາຍ ມັນກໍເລີ່ມແບບ ເຮົາແລກເບີແລກລາຍ ມັນກໍເລີ່ມທົບທວນ ສະໜິດກັນ ສະໜິດກັນຂຶ້ນ ການຄຸຍກັນຈ້າ. ມີລາຍບໍ່ ມີເບີ ຂ້ອຍມີໂທຫຼາຍ ມີແຕ່ເຟສຂ້ອຍນະ. ເອີ ເຟສກໍມີ. ເຟສມີ. ເຟສນີ້ເດ້ ເອີ ເອົາ ໂອ້ຍ ຂໍເຟສຊະ. ຂ້ອຍ ເອີ ໂທລະສັບມາແລ້ວແມ່. ຄຸຍ ຂ້ອຍຢ້ານຂຽນບໍ່ເຫັນຢູ່. ເອົາ ເຮັດເອົາໂລດ ເຮັດເອົາໂລດ ເຮັດບໍ່ເປັນເດ້. ຄົ້ນຫາຂຽນເອົາແລ້ວກໍແອັດໄປ. ສຽງລາວຊິບໍ່ແຕກບໍ່? ເຮັດເອົາເລີຍ ນັ້ນແຫຼະ ເຂົາເປົ່າແລ້ວແຊງເລີຍ ເຂົາເປົ່າແລ້ວ. ຍັງໄມ່ໄດ້ຍິນເດ້ ໄດ້ຍິນຫົວໜ້າຄົນຢູ່ ເຕີມເປັນຫຼາຍເດືອນຕະຫຼອດເນາະ ໂທ ຂ້ອຍ ມື້ໜ້າຂ້ອຍຊິພາໄປຫຼິ້ນເຮືອນລາວ. ມັນໄປຕີເຮືອນລາວເປັນມື້ລະຕີເອົາ ໄກເຕີບເດ້ເນາະ ໄປກໍ ເອີ ຈັ່ງ ບໍ່ໄກແຫຼະເນາະ ສະຫວັນນະເຂດ 3-4 ຊົ່ວໂມງ 3 ຊົ່ວໂມງກໍພໍ. ຫ້າມມຸກບໍ່? ເອົາໄປນີ້ຮອດມຸກນີ້ຈັກຊົ່ວໂມງ 2 ຊົ່ວໂມງແລ້ວນີ້. ໂຍ ຂ້ອຍແລ່ນນະໄປກິນ ຂ້ອຍມືດ ມື້ນັ້ນອອກແຕ່ເຮືອນມືດ ໄປ 8 ໂມງ ຊົ່ວໂມງເຄິ່ງ ມາຖ້າໂຕບໍ່ໄປນຳ ເຮົາກໍດຶງສອງຄົນ ແລ້ວກໍຄ່ອຍໄປຮອດພຸ້ນນະ ບ່າຍໂມງ ຮອດເຊໂນ ບ້ານໂຄກໃຫຍ່ນະ. ພໍດີແຫຼະ ພໍດີອອກບັດນີ້ ກໍເລີຍໄປອີກລະຊົ່ວໂມງໜຶ່ງ ເລີຍໄປພຸ້ນອີກໄດ໋. ບັດນີ້ຊິໄດ້ນອນເຮືອນແມ່ເຖົ້າ ຕະກີ້ວ່າໄປຮອດລະນອນເຮືອນໄດ້ ກໍເອົາເງິນໃຫ້ຜູ້ໃຫຍ່ບ້ານ 1000 ນອນໄດ້. ໄປນອນແຄ່ໄປແຈງໄປຂອບຊື່ໆ ເຮົາໄປຖືກຕ້ອງມີພາສປອດ ບໍ່ຕ້ອງໄປຢ້ານ ຄະແນນໄປແຈງ. ຂ້ອຍກໍຈົນລະແລ່ນລົດແລ່ນຫຍັງ ອ້າຍໄມ່ເຄີຍໄປຈັກເທື່ອ ຈົນວ່າຂັບລົດຂ້າງຊ້າຍໄມ່ເຄີຍຂັບ ໄປເອງ. ເອົ້າ ເຂົາບໍ່ໄດ້ມີໜ້າທີ່ມາເອົາເງິນເຮົາ. ໂອ້ຍ ເຂົາລະຊິຜິດນະ ຈົນໂຍວ່າ ເຮົາໄປໃຫ້ມັນຮອດ ຈອດໃຫ້ມັນເຖິງວ່າ ໄປເພາະວ່າ ໂອ້ຍ ໄດ້ໂອມັນເຊົ່າໂຮງແຮມນອນຢູ່ເພິ່ນຫ້ອງລະ 400 ສອງຕຽງ ຕຽງຄູ່ ສອງຄົນ. ກໍຖືກກວ່າບ້ານເຮົາຢູ່ເນາະ ຕຽງຄູ່ ຕຽງຄູ່. ດຽວນີ້ມີແຕ່ 250 ຂ້ອຍກໍອອກມາເລີຍບັດ ຄ່າໂຮງແຮມນະ. ມາກໍມາ ໂອ້ຍ ໄດ້ແຮງເດ້ວ່າ ມາກໍມາແວ່ທາດພະນົມ ເຈົ້າຊິມາຫາ ພະທາດ. ມັນກໍເຮັດບໍ່ເປັນ ເຟສໃຜ? ເຟສເຮົານີ້ ເຟສບາງຄົນ ເອົາເຟສລາວຕິລະ ຫາງ່າຍ. ລາຍບໍ່ມີບໍ່ລາຍ ມີແຕ່ແອັບ ໂທຢ່າງດຽວ ໂທຢ່າງດຽວເດີ ຄຸຍຢ່າງດຽວເດີ. ເອີ ອັນອື່ນບໍ່ມີເດີ ມາປັບເລີຍນີ້ລະມັນຄັກ. ດຽວຈັ່ງຊິໄປ ໄປເນາະ ໄປລາວກໍຍັງໄປເລີຍ. ເອີ ຢູ່ຄື ເຂົາເຈົ້າເວົ້າຢູ່ ບໍ່ແຕ່ເຫັນຢູ່ວ່າໄປ ບໍ່ໄປບໍ່ໄດ້ ຕ້ອງມານຳເພິ່ນ. ເອີ ເຄີຍເຫັນຢູ່ວ່າ ບ່າວເດດ ບ່າວເດດ ຄັກແຕ່ວ່າ ເອີ ຢູ່ມົ້ງນີ້ເລີຍ ປະ ກົດເຫັນໜ້າຢູ່ນະ ແມ່ນເອື້ອຍນ້ອງບໍ່ວະ. ເຮືອນຂ້ອຍສີ່ໝ່ອງບໍ່ໄດ້ເຮືອນຂ້ອຍ. ເອີ ສີ່ໝ່ອງບໍ່ໄດ້ເຮືອນຂ້ອຍ. ກໍແມ່ນແຫຼະ. ໄປວັດ ເຫັນແຕ່ຖ່າຍຢູທູບກັບອັນໄປນຳກັນ ອັນຜູ້ເລາະຕະຫຼາດນະ ກັນ ລຸງແມັກ ລຸງແມັກ ເອີ ລຸງແມັກ ເຄືອຂ່າຍດຽວກັນ. ເອີ ກໍໄປ ກໍເບິ່ງແຕ່ພຸ້ນແຫຼະ ແຕ່ເຫິງນັ້ນແຫຼະ. ໄປຫາຫຍັງບາດນີ້? ໃຫ້ໜ້າເກັ່ງແລ້ວ ບອກປ່ຽນຊື່ໃໝ່ ຊື່ເຂົາຫຼໍ່ນະນ້ອຍ ເຂົາຫຼໍ່. ເອົາເຂົາຫຼໍ່ແລ້ວບໍ່? ເອົາໂທລະສັບເຈົ້າມາກົດເດ້ ກົດຊື່ລາວນຳຫາ. ໂທລະສັບເຈົ້າຂອງມາກົດ ແລ້ວລາວຊື່ບ່າວເດດຮະ ແອັດບ່າວເດດເຮົາສະກ່ອນ ດຽວຊິແຊໃຫ້ດອກ. ຊື່ຂ້ອຍມັນຄືຫາງ່າຍແທ້. ໂອ້ ບໍ່ຮູ້ເລື່ອງ. ບ່າວເດດນະຄອນພະນົມ. ມີຊື່ໂທລະສັບ ນັ້ນເດ້ ນະຄອນພະນົມ. ເອີ ບອກໄປແລ້ວແມ່. ເອີ ນັ້ນແຫຼະ ດຽວຂ້ອຍຊິໃຫ້ດອກ. ໃຫ້ ຂອງຂ້ອຍມັນຫາງ່າຍ. ຄົນຮູ້ຈັກຫຼາຍເລີຍເດ້ຊະ. ມັນຂຶ້ນງ່າຍ ມັນບໍ່ມີຊື່ນີ້ຊ້ຳເດ້. ຈົນນັ້ນກໍປ່ອຍຄລິບຂ້ອຍໄປນີ້ກໍ ເຂົາເຈົ້າເຫັນ ໂອ້ ໝໍນັ້ນໄປຫາຜູ້ສາວລາວ ໄປອີກຄືກັນ. ເອີ ກູຈະໄປແລ້ວວ່າ ຢູ່ໝໍນັ້ນຂີ້ຮ້າຍກວ່າກູວ່າ. ເອີ ໂອ້ ໝໍແສງຂີ້ຮ້າຍກວ່າເຮົາ ກັນຕ້ອງໄປວ່າ ມາຢູ່ແລ້ວ ມາຫາເຈົ້າຢູ່ ແລ້ວ. ສາວແພນະຊິເລືອກແລ້ວ. ເອີ ເລືອກໄດ໋. ເລືອກໃຫ້ມັນຖືກໃຈເຈົ້າໄດ໋ ເອົາໃຫ້ມັນຖືກໃຈ ເຈົ້າໄດ໋. ເດືອນແລ້ວກໍຊິເລືອກແລ້ວນີ້. ດີບໍ່ດີຊິອາທິດໜຶ່ງບໍ ແພ ແລ້ວແຕ່ເພິ່ນເນາະ. ບໍ່ ຜູ້ບ່າວຢູ່ບ້ານບໍ່ມີເລີຍບໍ? ບໍ່ໄດ້ຫຼິ້ນເລີຍບໍ? ບໍ່ມີຢູ່ບໍ? ມີ ຜູ້ບ່າວຂີ້ກະຕື ບໍ່ຄ່ອຍໄດ້ມີນະ ເຂົາມາຫາເຮັດງານຢູ່ໄທ ເຂົາມາເຮັດງານຢູ່ໄທເບິດ. ຕ້ອງຖາມ ລຸ້ນດຽວກັນມັນຍັງບໍ່ນັ້ນປານໃດລະມາ. ເຂົາວ່າເຮັດວຽກເຮັດງານຊ່ອຍພໍ່ແມ່ຢູ່ ຍັງເກັບເງິນບໍ່ໄດ້ຫຼາຍດອກ. ໝູ່ມັນໄດ້ຜົວໝົດແລ້ວ. ໝູ່ເຂົາ ແມ່ນລະ ລຸ້ນນີ້ ໂອ້ ເອົາເລີຍເດີ ຢູ່ຝັ່ງພຸ້ນນະ ຂ້ອຍກໍ ຖາມລາວກວ່າ 16 ປີໂລດ 16 ໄດ້ລູກແລ້ວ. ອ້າວ ນີ້ເຈົ້າຖາມ ເຈົ້າ ຂ້ອຍຍັງເວົ້າຢູ່ 20 ປີມັນແກ່ແລ້ວຢູ່ລາວ. ຖ້າ 20 21 ເອົາແຕ່ 14 ຮອດ ຢາກແກ່ແລ້ວ ຮອດ 18. ແມ່ນ ຖ້າເກີນຫັ້ນເຈົ້າຢ່າຫວັງ ເຈົ້າກໍຊິໄດ້ໄປອຸ້ມທ້ອງໃຫ້ເຂົາຫັ້ນແຫຼະ. ແຕ່ຂະໜາດ 16 ປີຍັງອຸ້ມທ້ອງອະນະ ຂ້ອຍວ່າ ສ່ຳນີ້ນີ້ແກ່ແລ້ວ. ໂອ້ຍ ວ່າຈະ ເຂົາເອົາແລ້ວ ແມ່ນບໍ່ວະ ຢູ່ເປີດໃຈຄືໄດ້ທ້ອງວະ ຂ້ອຍກໍເລີຍ ຖາມລາວດູ ມັນເປັນຫຍັງຈຶ່ງຍັງບໍ່ເອົາຜົວ? ເລືອກ ເລືອກຫຼາຍແມ່ນບໍ່? ຄົນງາມ ມັນມີເຫດຜົນຂອງລາວຢູ່ເດ້. ຄົນງາມເລືອກຫຼາຍແນວນີ້ ເລືອກຫຼາຍ ກໍບໍ່ໄດ້ເລືອກ ບໍ່ໄດ້ເລືອກ ເປັນຫຍັງຄືຢູ່ປານນີ້ຊະ. ມາທຳງານຢູ່ພີ້ ເອັນເລີຍລືມເພິ່ນເລີຍຈັ່ງມາຢູ່ທ່າແຂກ ຈັ່ງບໍ່ໄດ້ໄປເຫັນ. ເອົາ ເຮັດງານຢູ່ທ່າແຂກ. ໂອ້ ມາຈະໄດ້ຜູ້ບ່າວທ່າແຂກ ກໍເລີຍມາທາງນີ້ ຢ່າມາຢູ່ທາງທ່າ ເອົາໄດ້ໄໝ? ຢາກໄດ້ຜູ້ບ່າວໄທ ຢາກໄດ້ຜົວໄທ ກໍເລີຍມາຢູ່ນຳອ້າຍເດດ. ໂອ້ ອ້າຍສະໝັກ ອັນນີ້ຜົວໄທສະໝັກແລ້ວ ສະໝັກເດີ ເວົ້າຈິງໄດ໋ ຂ້ອຍເວົ້າໄດ້ເວົ້າຫຼິ້ນເດີ ຄຸຍກັນໄປກ່ອນ. ບໍ່ແມ່ນວ່າມາຫາແລ້ວກໍເອົາກັນ. ແມ່ນ ເຈີກັນມື້ນີ້ ມື້ອື່ນ ມື້ຮືເລີຍເນາະ ແສງ ມັນຈະລວດນີ້ ມານີ້ຊິເມືອຢູ່ບໍ່ ມື້ລະມື້ບັດນີ້ ເມືອບ້ານ ເມືອກະເດືອນ 6 ພຸ້ນແຫຼະ ດຳນາ. ໂອ້ ຍັງຊິຢູ່ນຳບ່າວເດດຈົນເດືອນ 6 ຈັ່ງຊິເມືອ. ໂອ້ ແມ່ນ ຍັງດຳນາ. ເມືອກະມັນບໍ່ມີວຽກຫຍັງ ຊິເມືອຊະ ມາຢູ່ນີ້ຄືເກົ່າ ໄດ້ຢູ່ໄດ້ກິນຢູ່. ແມ່ນ ແລ້ວແມ່ນບ່າວເດດ ຄັນເດດອັນນັ້ນກໍໄປຢູ່ນຳຂ້ອຍກໍໄດ້ຢູ່ໄດ້ກິນ. ນັ້ນເດ ໄປຢູ່ນຳລາວ. ເອົາ ຊິໄປຫຍັງ? ເອົາ ຢູ່ເອົາ ຢູ່ເອົາ ເອົາ ໄປກັນເຮັດຢູ່ເຮັດກິນ ກໍຈະຊັກຜ້າກັນນອນ ຈະນອນກໍນອນ ໄມ່ມີເພິ່ນລະມາດ່າເຈົ້າເດີ ໄມ່ມີເພິ່ນລະດ່າອີ່ຫຼີ ຂ້ອຍຮັບປະກັນເລີຍ. ເຈົ້າຂອງເມື່ອຍ ເຮັດກິນເຈົ້າຂອງເມື່ອຍ. ຊິເມືອລອງຢູ່ກັບລາວເກັບເສື້ອຜ້າຫັ້ນນະ. ບໍ່ໄດ້ເວົ້າຫຼິ້ນເດີ. ພູດຈິງທຳຈິງ ມີແຕ່ງ ເຈົ້າເມືອນີ້ໝົດ ເວົ້າຕົງໆໄປແລ້ວກໍເຮັດຢູ່ ໜຶ້ງເຂົ້າເຈົ້າກໍໜຶ້ງເອງ. ເອົາ ກໍກິນ ກໍຂ້ອຍກໍກິນນຳຢູ່ດອກ ຂ້ອຍກໍ ຄັນເຈົ້າເຈັບ ສົມມຸດວ່າເຈົ້າບໍ່ໜຶ້ງ ຂ້ອຍກໍໜຶ້ງສູ່ກິນ ສອງຄົນຈະມີໄວ້ ບໍ່ມີໄວ້ນະ. ພໍ່ແມ່ກໍໄປຖ້າກິນນຳເຮົາເນາະ ບໍ່ມີເພິ່ນເລີຍ ໄດ໋. ໂອ້ ຕອນແລກເອົາໃຈຜູ້ສາວຊະກ່ອນແລ້ວ ເຮົາບໍ່ດີເນາະ. ແມ່ຕຸກກະຕາ ໜຶ້ງສູ່ເພິ່ນກິນກ່ອນເນາະ. ເອົາໃຈເນາະ ບໍ່ແມ່ນເຂົາເອົາໄປໃສ່ເນາະ. ໜຶ້ງສູ່ເພິ່ນກິນ ຢ້ານແຕ່ບໍ່ຖືວ່າເລ່ນກິນບໍ່ເຄັມແທ້ວະ ໂຍ ເວົ້າໂຍ ເວົ້າໂຫກັນມ່ວນເນາະ. ແມ່ນ. ນ້ອງນຸ່ງກັນ ສົມມຸດໄປຫາອ້າຍກໍຫຼິ້ນນຳນ້ອງນຳນຸ່ງຫັ້ນແຫຼະ ເຮືອນເຄືຫັ້ນແຫຼະ ເນາະ. ນ້ອງ ມີໝູ່ມີ ນ້ອງສາວຂ້ອຍຫັ້ນນະ ກໍຈະໄປຫຼິ້ນ ຈະຂາຍຂອງນຳເຂົາກໍຂາຍ ຢູ່ໃນເຮືອນເຂົາຫັ້ນແຫຼະ ຫຼິ້ນນຳເຂົາ ຫາເຈົ້າຂອງກໍໄມ່ໄດ້ຂາຍດອກ ມີແຕ່ຢູ່ເຮືອນຊື່ໆ ຍາມເວັດເວພຸ້ນແຫຼະ ຍາມດຳໄຮ່ດຳນາ ຄິດຈະໄປນຳເຂົາກໍໄປແຫຼະ. ແຕ່ເຂົາມາຫາຈ້າງກໍຈະໄປນຳໝູ່ເຂົາກໍໄປ ໝູ່ເຂົາກໍໄປນະ. ຜົວໄປໃສກໍໄປຫັ້ນແຫຼະເມຍ. ຂ້ອຍເສີດ ສອງຄົນແຫຼະເນາະ ຫົວໜ້າ ດຳນານີ້ ຂ້ອຍໄຖນາ ອອກແຕ່ໄຖນາ ປັ່ນແລ້ວ ປັ່ນຂາຍເຂົ້າໃຫ້ເຂົາ ບັດນີ້ເຂົາຈ້າງດຳນາ ຂ້ອຍໄປໄດ້ບັດນີ້ ຂ້ອຍໄປດຳນາໄດ້ບັດນີ້ ຂ້ອຍຖິ້ມລົດໄຖໄວ້ ຂ້ອຍກໍມາຈ້າງດຳນາ ຂ້ອຍໄປໄດ້ ເວົ້າດີເດ້ ຂ້ອຍແມ່ນຢູ່ຊື່ໆນະ ໄຖມັນປັ່ນໃຫ້ມັນດຳນຳອີກ ສາມແລ້ວ ຈ້າງຂ້ອຍກໍດຳ ຈ້າງໄປປັ່ນພ້ອມແລ້ວ ເອົ້າ ກູຈ້າງມຶງດຳພ້ອມ ຂ້ອຍກໍດຳນາ ຈອດລົດໄຖໄວ້ ເອົາທຸກຢ່າງເດີ ເອົາທຸກຢ່າງເດີ. ບັດຍາມກ່ຽວເຂົ້າ ສົມມຸດຍາມກ່ຽວເຂົ້າ ຂ້ອຍໄປນຳລົດກ່ຽວເຂົ້າ ປີໜຶ່ງເຂົາກ່ຽວແລ້ວເຂົາຊິເຮີນະ ສົມມຸດວ່າແລ້ວໝົດ ເປັນເປີເຊັນບໍ່ ຫຼືວ່າເປັນມື້ເນາະ? ບໍ່ໄດ້ເປັນມື້ ເອົາໃຫ້ໄປໄດ້ ຂາດໂຕ ຂາດໂຕນະ ສົມມຸດວ່າປີນີ້ ລຸງແສງໄປນຳຂ້ອຍ ເຂົາມີລົດເກັງ ໄປແລ້ວເຂົາໝົດ ຂ້ອຍເຮີເຈົ້າ 25,000 ເຂົາແລ້ວແຕ່ເຂົາຊິເວົ້ານະ. ລາງຄົນກໍເຮີ 15,000 ລາງຄົນກໍ 20,000 ແລ້ວແຕ່ເຈົ້າ. ແລ້ວແຕ່ວ່າເປັນຄົນດຸຄົນໝັ່ນ ຕີລາຄາເປັນຄົນເລີຍ. ບ່ອນຜູ້ເຂົາເຈົ້າໄດ້ລົດກ່ຽວ ເຂົາຊິໄປຈ້າງຜູ້ນັ້ນ ເຮີຜູ້ນັ້ນ 15,000 ຫຼືວ່າແລ້ວແຕ່ຊິໄປນຳເພິ່ນເລີຍນະ. ບໍ່ ໄມ່ໄປວ່າ ໄມ່ເອົາ ມັນເມື່ອຍ. ກໍມັນກໍໄມ່ເມື່ອຍປານເລີດອກ ມັນກໍແນວຂຸດຄັນນາເນາະ ໄປນຳລົດກ່ຽວກັນ ເອົາແຕ່ປົດແຕ່ຫາງລົດກ່ຽວຂຶ້ນລົງ ຂຶ້ນລົງຄືເຂົາຫັ້ນແຫຼະ. ເອົາຂຸດຄັນນາແລ້ວກໍ ແຕ່ອາດຊິໃຊ້ເວລາເຫິງ ໃຊ້ເວລາເຫິງ ເພື່ອວ່າເພື່ອຊິກ່ຽວເຂົ້າໝົດ ເຮົາໄປໄດ້ເປັນກ້ອນໄດ້ບັດນີ້. ສົມມຸດວ່າມີຢູ່ເຮືອນໄປກ່ຽວເຂົ້າຮັບຈ້າງກໍວັນລະ 400 ແຫຼະ. ຄ່ຳມາເຮົາກໍ ບາງເທື່ອກໍ 6 ທຸ່ມພຸ້ນໄດ້ມາ ລົດກ່ຽວນະ. ແມ່ນ ເຂົ້າໃຈ ມັນດຶກ. ດຶກ ໃຊ້ເວລາ ແຕ່ວ່າມາຫາລູກຫາເມຍກໍ 5 6 ທຸ່ມມາ. ບັດນີ້ບັດແລ້ວເຂົ້າ ບັດນີ້ເມຍໄດ້ຮັບເປັນກ້ອນໄດ້ ບັດນີ້ 25,000 ໂລດໄດ້ ບັດນີ້ມັນເຮັດຫຍັງເຮັດນີ້ ມັນກໍໄດ້ເງິນໂລດໄດ້ ມັນເປັນກ້ອນເດ້ ສຳມັນບໍ່ໄດ້ຍິກໄດ້ຍ່ອຍເນາະ. ດີເອົາເບີກ້ອນຊະ ບັດນີ້ລະ ບັດນີ້ກໍຄືວ່າແຫຼະ ກໍພໍໄດ້ຢູ່ດອກ ໄວ້ຢູ່ທາງໄທນີ້ ເພາະວ່າກໍງານກໍມັນໄດ້ກໍໄດ້ເປັນຊ່ວງ. ເຈົ້າກິນເຫຼົ້າກິນຢາຢູ່ບໍ່? ບໍ່ ບໍ່ ຂ້ອຍສູບແຕ່ຢາ ແຕ່ວ່າເຫຼົ້າກໍກິນ ກິນເປັນບາງຄາວ ເປັນບຸນແຫຼະກໍຈັ່ງກິນນະ ແຕ່ວ່າກິນຈົນຊິໄປທາງໜ້າທາງມືກໍບໍ່ໄດ້ແນວນັ້ນ. ຖ້າແມ່ນຄອມເມັນຖາມນີ້ ເປັນຫຍັງຈັ່ງມັກຜູ້ສາວລາວ ຖາມເຈົ້າ. ວ່າໃຈນີ້ບໍ່ ບໍ່ແມ່ນວ່າເປັນຫຍັງຈັ່ງມັກສາວລາວ. ໜຶ່ງ ເຂົາເຈົ້າກະບໍ່ແມ່ນວ່າເຂົາເຈົ້າ ວ່າເຂົາເຈົ້າທຸກຍາກດອກ ເຂົາເຈົ້າກໍຄືແທ້ເຮົານີ້ແຫຼະ ດີບໍ່ດີເຮົານີ້ຊິທຸກກະຈັກເຂົາເຈົ້າຊ້ຳ. ປຽບທຽບ ອັນນີ້ໃຈຂ້ອຍນະ ມັກຄືວ່າເພິ່ນ ຄືວ່າແຕ່ງໂຕຫັ້ນນະ ຂ້ອຍນຸ່ງສິ້ນນຸ່ງຫຍັງຄືບໍ່ໄດ້ກະແດກຄືບ້ານເຮົານະ ຂ້ອຍມັນລົດໄກກັນນະ ເດັກນ້ອຍບ້ານເຮົາມັນ ໂອ້ຍ ມັນຄົນລະຢ່າງ ຍັງຫຼາຍຢູ່ ຈະຄ້າຍກັບໂບລານເຮົາຕະກີ້ນະ ນຸ່ງຊຸດນຸ່ງຫຍັງ ແຕ່ເຂົາເຈົ້າທັນສະໄໝເດ້ບາດນີ້ ເຂົາເຈົ້ານຸ່ງສິ້ນ ຂ້ອຍພັດມັກແບບຄົນນຸ່ງສິ້ນນຸ່ງຫຍັງໄປລົງວັດລົງວາ. ມັກຄືກັນກັບບ່າວເດດເນາະ. ຂ້ອຍຈະຢູ່ທຳມະຊາດ ປ່າດົງ ກ້ານກົບກ້ານຂຽດ ໄປຈະຂຶ້ນແດ່ດຽວນັ້ນ. ຖາມວ່າຕ້ອງການເປັນຢູ່ບໍ່? ຖາມ ບໍ່ເປັນບໍ່? ຂ້ອຍນີ້ບໍ່ເປັນເດີ ເປັນໝົດ ຢ່າຖາມເລື່ອງນັ້ນນະ ທຸກແລ້ວ ຂ້ອຍກໍຊິຄືເຈົ້າຫັ້ນລະ. ພໍ່ແມ່ເນາະ ສະໄໝຕະກີ້ນະ ຜູ້ຊ່ວຍເພິ່ນກໍເປັນໄມ້ໄປເຄີນາໄດ້ພໍ່ຂ້ອຍ ມີແຕ່ຂ້ອຍນີ້ໄດ້ລ້ຽງນ້ອງ ໄຖໄຮ່ໄຖນາ ເອົາຄວາຍໄຖແຕ່ສະໄໝຕະກີ້ ແລ້ວບໍ່ມີລົດມີເຫຼືອ ກໍວ່າທຸກເຕີບ. ອັນນີ້ພາສາຫຍັງຂອງເຈົ້ານີ້? ຜູ້ໄທກະເທີນ ຜູ້ໄທກະເທີນ ໄທກະເທີນ ຊິໄທອີ່ຫຼີກໍບໍ່ແມ່ນ ຟັງຮູ້ເລື່ອງ ໄທຄຳໂພກ ຮູ້ຈັກຢູ່ບໍ່ ພາສາອ້າຍນີ້? ເວົ້າຫຍໍ້ ຜູ້ໄທກະເທີນ ເຂົາຮ້ອງຜູ້ໄທກະເທີນ ໄທຄຳໂພກ ເວົ້າໄທຂ້ອຍກໍມີໄດ໋ ແຕ່ວ່າຊິໄປໄທທາງເລນູ ໄທທາງບ້ານພໍ່ຂ້ອຍອີ່ຫຼີກໍ ອັນນັ້ນກໍພັດບໍ່ແມ່ນ ໄທຄຳໂພກ ພັດໄທກະເທີນ ເຂົາຮ້ອງກະເທີນອັນນີ້. ຮູ້ເລື່ອງຢູ່ບໍ່ສາວແພ? ຮູ້ ເຂົ້າໃຈຢູ່ ເພາະວ່າບ້ານເຮົາກໍເຂົ້າກັບຜູ້ໄທຄືກັນ ໃກ້ໆກັບຜູ້ໄທນີ້ນະບ້ານ ໃກ້ກັບຜູ້ໄທຄືກັນ ໃກ້ກັບຜູ້ໄທກະເທີນຄືກັນ ໃກ້ກັບຜູ້ໄທກະເທີນ ນັ້ນແຫຼະ ເຫັນແລ້ວແຫຼະບັດນີ້. ເອົາ ມາໄດ້ ມາໄດ້ ຍິນດີຕ້ອນຮັບ ໃຜຢາກມາຫຼິ້ນມາລົມມາຄຸຍກໍມາໄດ້ເດີ ຢູ່ໄກແຮ່ງດີທີ່ສຸດ. ມາຄູ່ມື້ແຮ່ງດີ ມາຄູ່ມື້ແຮ່ງເປັນດຽວ ໂຢ ມຶງຂີ້ຂາດລາຍໄດ້ຕິດປາພາຍຫວາ. ໂອ້ ແລ້ວ ຄຸຍກັນເອົາບາດນີ້ທາງໂທລະສັບ ນັດກັນເດີ. ແມ່ນໆ ໆ ນັດກັນ ຈັກມາມື້ໃດກໍນັດກັນ. ຈັ່ງວ່າຫັ້ນແຫຼະນີ້ ຄັກແທ້ກໍຈະເຮືອນນ້ອງເພິ່ນພຸ້ນແຫຼະ ມື້ຫຼິ້ນນຳເນາະ. ມື້ຫຼິ້ນເຮືອນແມ່ນ ເຫັນເຮືອນເຫັນຊານ ຫຼິ້ນເອົາເຮືອນ ຊວນເອົາລະເຈົ້າ ຊວນເອົາເດີ. ຊິເມືອຢູ່ບໍ່? ສົມມຸດວ່າຄຸຍກັນຈັກເລັກຈັກນ້ອຍ ແມ່ນໆ ມາປັບ ໂອ້ ອ້າຍນີ້ມາປັບແລ້ວຊິຊວນມືເຮືອນມືຊານໂລດ ຄືລ່ຳຄືລວຍແທ້ບໍ່? ບໍ່ແມ່ນວ່າລ່ຳວ່າລວຍດອກ ຢ່າເຮີມືຫຼິ້ນໄປ ບໍ່ໄດ້ກັນ ໄດ້ຜູ້ອື່ນ ອ້າຍກໍບໍ່ວ່າ ແຕ່ເລື່ອງເຄີຍກັນຫັ້ນນະ ໄປພຸ້ນກິນປາມາພີ້ ລາງເທື່ອອ້າຍບໍ່ໄດ້ລູກໄດ້ເມຍ ຈົນເຖົ້າຕາຍ ອ້າຍບໍ່ເອົາໃຜ. ສົມມຸດວ່າຈະໄປຫຼິ້ນນຳນ້ອງບ້ານພຸ້ນກັນ ເປັນພີ່ເປັນນ້ອງກັນນະ ຂ້ອຍຄິດແນວນີ້. ຕົກລົດຕົກເຮືອໄປແດ່ ແນວນີ້ນະ ຄືກັນຄືເຈົ້າມາ ແມ່ນໆ ວ່າຄິດວ່າ ໂອ້ຍ ຈະໄດ້ ຄຳບໍ່ສົມຫວັງ ຄຳວ່ານ້ອງເພິ່ນມີຜູ້ໃໝ່ ສົມມຸດວ່າອ້າຍມື້ນີ້ກໍມີຜູ້ເຮົາມາ ລາງເທື່ອພັດ ມັກຜູ້ອື່ນເນາະ ແມ່ນວ່າເວົ້າເດັດກໍເວົ້າຄືໄວ້ ຄັນມັກອ້າຍກໍດີຄືກັນ. ເອີ ເຮົາກໍຢາກໃຫ້ມັກ ແຮ່ງສາທຸເຈົ້າແຫຼະ ເອີ ວ່າຈັ່ງຊິໃກ້ເວົ້າເດັດແດ່ ຢູ່ມືເຮືອນມືຊານແດ່ ເອີ ໄປ ໄປຫາເວົ້າເດັດ ເອີ ອ້າວ ເຫຼືອຄັກໆ ບາດນີ້ ແນວນັ້ນໃດ ມັນກໍຄື ເຫຼືອຄັກໆ ຜູ້ສາວກໍໄດ້ຍິ້ມດີນີ້ ແນວນັ້ນໂດ ຂ້ອຍໄປເຈີມາ ຂ້ອຍຢາກໃຫ້ສົມຫວັງແລ້ວຂ້ອຍນະ ເອີ ພໍ່ແມ່ ໂອ້ຍ ພໍ່ແມ່ບໍ່ໄດ້ເລືອກດອກ ແລ້ວແຕ່ລູກ ອັນນີ້ ແຕ່ລູກມັກ ແລ້ວກໍ ຕັດສິນໃຈເຈົ້າຂອງຫັ້ນແຫຼະ ພໍ່ແມ່ກໍ ພໍ່ແມ່ເພິ່ນກໍເຫັນດີນຳ ເອີ ຄ່າດອງກໍ ຊິມີຫຍັງ ຊິໄປຢູ່ພຸ້ນຢູ່ພີ້ກໍ ເຂົາວ່ານ້ອງນຸ່ງໜັກແໜ້ນເຕັມໃຈແລ້ວຊິມາຢູ່ນຳຂ້ອຍ ເມື່ອຕົກລົງເອົາແລ້ວ ຊິຮັກຊິແພງລາວດອກ ບໍ່ໄດ້ເອົາຜູ້ອື່ນນອກ ແຕ່ບໍ່ເຫັນ ສູ່ຄົນສູ່ບໍ່ເຫັນແຕ່ກັນ ແລ້ວຈັ່ງເອົາຜູ້ອື່ນ ເຂົ້າຢູ່ລາວເຊີ ແນວນັ້ນແຫຼະ ຖ້າຜົວ ອ້າຍມັກແບບນັ້ນ ເອີ ກໍດຽວວ່າຈະໄດ້ຊາວລາວ ເພາະວ່າເພິ່ນຊິຊື້ ຖ້າໄປຢູ່ນຳເມຍເສຍຄ່າດອງ ເອົາຜູ້ດຽວ ເມຍດຽວກໍຄື ເອົາແຮງຂາວ ຄວາມໝາຍ ຂ້ອຍຈັ່ງຈະໄດ້ຢູ່ພຸ້ນໄດ້ ເອົາອີ່ຫຼີຢູ່ລາວເປັນແນວນັ້ນແຫຼະ ບໍ່ຖິ້ມຂ້ອຍ ຂ້ອຍແມ່ນຈະຄືຖິ້ມຂ້ອຍ ມື້ເອົາແລ້ວ ສົມມຸດວ່າອ້າຍເຖົ້າແລ້ວ ເຮົາກໍຄືເບິ່ງແຍງກັນໄປນີ້ ຖ້າເຮັດບໍ່ຖືກຕ້ອງກໍຍັງ ແນວນັ້ນໂລດ ມັນຕ້ອງຈົດທະບຽນເດ້ ບໍ່ແມ່ນວ່າຊິເອົາມາທຸກມາຍາກ ໂອ້ຍ ຍັງຈະລັກຕາໜີເຈົ້າ ເອົາເມຍມານີ້ລະແວງ ລະແວງຫຍັງ ຄືຄວາຍຊິເຫ່ຢູ່ເລີຍ ບໍ່ແມ່ນໄດ໋ ດຽວຂ້ອຍຊິໄປຖາມໄວ້ໃຫ້ ບໍ່ຮອດ ແຕ່ຖ້າຈ້າງຄົນເຂົາເດີນເຫຼືອ ຈ້າງຄົນເດີນເຫຼືອມັນກໍແພງຫັ້ນແຫຼະ ຈົດທະບຽນ ເຮົາເດີນເອົາບໍ່ແພງດອກ ຄືພວກສົມໃຈ ແພງບໍ່ ບໍ່ແພງດອກ ອັນນັ້ນເດີ ເອົາ ສົມມຸດວ່າ ສົມມຸດອ້າຍໄປນີ້ ຄັນແມ່ນ ແມ່ນໄປຫຼິ້ນເນາະ ບ້ານພຸ້ນເພິ່ນເຮັດແນວເລີ ເຮັດແນວເລີ ຈັ່ງຊິຢູ່ນອນເຮືອນນອນຊານໄດ້ ຈັ່ງຕື່ນເຊົ້າມານອນຢູ່ ນອນໄດ້ຄືເກົ່າແຫຼະ ແລ້ວໄປທົ່ງໄຮ່ ທົ່ງນາ ບໍ່ໄດ້ເສຍເງິນ ຂ້ອຍນີ້ມັນ ໂອ້ຍ ມັນໂພດເດີ ເອີ ຂ້ອຍໄປນອນຫຼາຍບ້ານແລ້ວ ເຂົາແຮ່ງຈົບ ແລ້ວ ເຖົ້າຢ້ານເງິນທີ່ຫຼາຍ ໄປນອນທາງນອກແລ້ວ ໂອ້ຍ ເອົາໜຶ້ງເຂົ້າຄືກັນ ເອົາໄຂ່ມົດແດງຄືຂ້ອຍເຄິ່ງກະຫຍັງ ຊ່ວງເດືອນ 3 ມື້ໃໝ່ 3 ຄ່ຳ ເປີດເຫຼົ້າເຂົ້າ ມາເລີຍ ເອົາຊີ້ນກໍສັ່ງໄວ້ເດີ ເດີວ່າ ຫາແລ້ວກໍໄປພຸ້ນ ໂອ້ຍ ຈົນວ່າ ໂອ້ຍ ໄດ້ມາ ນອນເຮືອນບໍ່ໄດ້ ໄປນອນຢູ່ໂຮງແຮມວ່າຊັ້ນ ສາວບຸນຕາ ສາວເມຍວ່າ ຄລິບສາວເມຍເຂົາ ສາວບຸນຕາແຫຼະ ຄັບ ຄັບ ເອີ ຕິດຕໍ່ກັນ ແຕ່ປ້ອງເປີດໃຈ ແຕ່ປີກາຍປີກ່ອນພຸ້ນ ເປີດໃຈຂອງເຂົາ ຄືຢູ່ໃນນີ້ນານ ຮູ້ຈັກນິໄສກັນ ອີ່ຫຼີ ແນວນັ້ນ ຮູ້ຈັກໂພດ ລູກເຕົ້າເຈົ້າຈັກຄົນ? ລູກເຕົ້າກໍຜູ້ດຽວ ລູກຜູ້ດຽວ ເອີ ໄດ້ລູກຜູ້ໜຶ່ງ ບັດນີ້ແຫຼະ ເລີກລາກັນໄປ ແຕ່ລູກນັ້ນທັນໄດ້ອອກໂຮງຮຽນ ເລີກກັນ ພໍດີປີສຸດທ້າຍເນາະ ຮຽນຢູ່ເຕັກນິກນະຄອນພະນົມ ພໍດີປີສຸດທ້າຍກໍເລີຍໄດ້ເລີກລາກັນກັບແມ່ເຂົາເຈົ້ານະ ແຕ່ບັດນີ້ເຂົາເຈົ້າກໍເລີກ ຄັນເລີກທະຫານເອົາລູກເອົາເມແລ້ວລະ ລູກຊາຍນະ ເຂົາຊື້ເຮືອນຢູ່ລະຍອງພຸ້ນ ກັບລູກກັບເມເຂົາເຈົ້າກໍໄດ້ລູກໄດ້ຫຼານແລ້ວແຫຼະ ແຕ່ວ່າກໍໄມ່ຄ່ອຍມາດອກ ເຂົາກໍຢູ່ເຮືອນເຂົາເນາະ ເຂົາໄປນຳແມ່ເດ້ຊະ ຂ້ອຍກໍສູ້ຜູ້ດຽວຂ້ອຍນະ ບໍ່ມີຫຍັງ ເທົ່ານັ້ນແຫຼະ ເຂົາກໍຢູ່ນຳແມ່ເຂົາພຸ້ນດອກ ແຕ່ສາວລາວກໍໃຈຈິງແທ້ ວ່າຄຸມເນາະ ໄປກໍໄປ ແຕ່ວ່າສົມລົດ ເຂົາວ່າຢ່າຖາມວ່າເລີກກັນກັບເມນັ້ນ ລ້າງແລ້ວບໍ່ສົມລົດ ລ້າງທະບຽນ ມັນມີຮຽບຮ້ອຍແລ້ວ ມີເຮີຍະນຳອັນນັ້ນ ໃບໂສດຂ້ອຍມີຢູ່ຜູ້ດຽວ ເມຍນ້ອຍ ເອີ ແນວນັ້ນຕ້ອງຖາມອ້າຍໃຫ້ມັນຄ່ອງວ່າ ເອົາເມແຕ່ຈົດສົມລົດແລ້ວບໍ່ ເລີກລາກັນໄດ້ລ້າງແລ້ວບໍ່ ເຮີຖາມ ຈົນໄດ້ວ່າ ໂອ້ຍ ເພາະວ່າເນາະ ບ່າວເດດ ມັນແນວນັ້ນ ຕ້ອງຖາມອ້າຍນີ້ ຄືວ່າລ້າງຮຽບຮ້ອຍ ບໍ່ມີບັນຫາ ເອີ ເພາະວ່າມັນບໍ່ຍາກ ເຮົາເອົາຜູ້ເມີນີ້ ເຮົາຈະຈົດກັບຜູ້ເມີກໍໄດ້ ເອີ ແນວນັ້ນໂດ ຂໍແຕ່ວ່າຜູ້ຈິງໃຈ ບາດນີ້ນະ ເອີ ອ້າຍນະມີເທົ່ານີ້ ຜູ້ສາວລາວນີ້ຢູ່ໜ້າເຮືອນຂ້ອຍນີ້ ເຂົາມາຢູ່ຈົນໄດ້ລູກໄດ້ຫຼານລະ ເປັນຄົນໄທເລີຍ ຜູ້ນີ້ ກໍແນວນັ້ນແຫຼະ ມາຢູ່ເຫິງເປັນຄົນໄທ ຂ້ອຍກໍຈະເຮີໄປເບິ່ງໃນບ້ານຂ້ອຍລະ ລູກສາມລະ ຊວນເມືອບ້ານຍັງໄປຈະມື ມີບໍ່ຄົນລາວມາເອົາເມຍ ເມຍ ໂອ້ ກໍມີຫັ້ນແຫຼະ ອັນນັ້ນແຫຼະຕົວຢ່າງ ເອີ ຜູ້ສາວຂ້ອຍນີ້ ໄດ້ລູກຜູ້ໜຶ່ງແຫຼະ ໂພປະໄປເອົາເມເກົ່າຄືນ ຍັງຢູ່ໃນບ້ານຂ້ອຍຫັ້ນດຽວນີ້ ລູກຍັງໂຮງຮຽນຍັງໄມ່ຜູ້ ເອີ ເອີ ກໍຄົນຊາວລາວນີ້ແຫຼະ ຊາວລາວເຍອະແຍະ ແຖວເຮົາມາຜົວໄທ ຢູ່ບ້ານຂ້ອຍນະ ມາທຳງານ ແມ່ນແຕ່ເຈົ້າຜູ້ເດີ ແມ່ນ ຢູ່ບ້ານຂ້ອຍມັນສອງສາມແຫຼະເດີ ບໍ່ອຶດນີ້ ຖ້າຄັນໄທລາວນີ້ຢູ່ໜ້າເຮືອນນີ້ ແມ່ນສີ່ຄົນ ລູກອັນນັ້ນກໍເອົາແມ່ນບໍ່? ລູກນາຍສົງການນັ້ນກໍຜູ້ໜຶ່ງຫະ. ຄົນຕໍ່ໄປກໍນີ້ແຫຼະນີ້. ແມ່ນຄົນທີຫ້າກໍທີ່ຜູ້ນີ້. ຍັງແມ່ນ. ຢ້ານຜູ້ທີຫ້າກໍຢ້ານຜູ້ນີ້ຢູ່. ເສຍໄດ້ສ່ຳນີ້ລະຂ້ອຍກໍດີ. ແມ່ນຄວາມເຈົ້າຫົວໜ້າແມ່ນ. ເສຍເຕັມທີ່ຢູ່ ຂ້ອຍກັບໝູ່ກໍລະ. ເສຍເຕັມທີ່ ຜູ້ໃດກໍດີ ຂ້ອຍເປັນກາງເດີ. ຂ້ອຍນະເປັນກາງ. ຢ່າໄປຫຼິ້ນ ຢ່າໄປຫຼິ້ນທາງເລີລະດຽວນີ້. ຕະມານີ້ບ່າວເດດ ບ່າວເດດ ມີແຕ່ໄປເຮືອນອ້າຍເດດ ເຮືອນຂອງແມ່ລາວ ພໍ່ລາວນະ. ເພິ່ນໃຫ້ໄປຢູ່ບໍ່? ສົມມຸດວ່າລຶ້ງກັນກັບອ້າຍ ແລ້ວອ້າຍຂໍລາວ ຢ່າໄປ ຢ່າໄປຫຼິ້ນ. ໄປກໍຕ້ອງມີເອື້ອຍຝົນໄປນຳ. ໂອ້ ໄປລະ ໄປນຳ. ຕ້ອງມີເອື້ອຍຝົນ ອ້າຍເດດໄປນຳ. ໂອ້ ອ້າຍເດດໄປນຳ. ເພິ່ນຍາດດຽວກັນ ເປັນພີ່ນ້ອງ. ຄົນໃດ? ເຈົ້າສອງຄົນ ກໍນັບຖືເປັນນ້ອງເປັນນຸ່ງ. ນັບຖືເປັນນ້ອງເປັນນຸ່ງ. ກໍໄປ ກໍພາມາ. ຊິບໍ່ແມ່ນເອື້ອຍນ້ອງບໍ່ໄດ້ ມີຄອບຄົວຢູ່ທາງພີ້ ກໍເປັນພີ່ເປັນນ້ອງກັນນັ້ນແຫຼະ. ກໍມາເອົາຄືນີ້ກໍຊິໄປເຊີເອົາ ສົມມຸດລາວພາມາແຫຼະ ເອົາຜູ້ນີ້ແລ້ວ ກໍສ່ຳຍາດໄດ້ນີ້ໄດ໋. ບໍ່ໄດ້ເອົາມາທຸກ ບໍ່ແມ່ນວ່າ ຊິບໍ່ຢາກມາ. ແມ່ນບ່າວເດດຊິພາມາທຸກມາຍາກ ມາກໍເຮີເລີເອົາ. ຂ້ອຍກໍບໍ່ແມ່ນຊິໂລຍດອກ ຂ້ອຍບໍ່ໄດ້ໂລຍເດີ ແຕ່ວ່າກໍພໍຢູ່ພໍກິນ ຄືເຫັນນີ້ແຫຼະ ຂີ້ຫຼ້າຍງາມກໍຄືເຈົ້າເຫັນ. ພໍຢູ່ພໍກິນ ພໍຢູ່ພໍກິນ ອ້າຍບໍ່ໂລຍດອກ. ຖ້າທຸກເຂົາກໍບໍ່ເອົາເມຍແຫຼະເນາະ. ຢ່າງນ້ອຍໆກໍຕ້ອງລ້ຽງເມຍໄດ້ແຫຼະ ຄົນນະເນາະ. ນັ້ນເນາະ. ຂ້ອຍເອົາຢ້ານທຸກຂ້ອຍນະ ຢ້ານລ້ຽງເຂົາບໍ່ກຸ້ມ. ແລ້ວແຕ່ ເຮົາກໍຄິດເອົາ ກໍຄິດເອົາ ກໍຊິລ້ຽງກຸ້ມ. ສະບາຍ ເສັ້ນສະໝອງຕີນສະໝອງກໍໄດ້ເບິ່ງເລື້ອຍ. ແຕ່ວ່າຜູ້ມືທາງ ບໍ່ສາມາດມີລູກມີເມຍ ເຮົາກໍບໍ່ຕ່າວຫາເນາະ. ຄົນມັນຕ້ອງມີຄວາມສາມາດແດ່ລະດັບໜຶ່ງ. ເອົາເມຍໄປ ເອີຍ ກໍຊິຖິ້ມ ເອີຍ ບໍ່ ວ່າຫຼືບໍ່ເອົາຊິ ກໍໄດ້ອີ່ຫຼີ. ໄດ້ບຸນແລ້ວ ບຸນຫຼາຍເດີ. ໄປໝົດ ມື້ຄືນນີ້ກໍບຸນຄຳທາດນະ ໝໍລຳໝົດຄືນນະ. ຊ່ວງນີ້ບຸນຫຼາຍ. ບຸນພະເວດຄຳທາດ ໜ້າງານ. ມື້ຄືນນີ້ແຫຼະ ນີ້ແຫຼະ ວັນທີອັນ 13 ນີ້ແຫຼະ ໝໍລຳກາງເວັນ. ຢຽດແຂ້ງນີ້ເດີ. ຢຽດຕາມສະບາຍ. ຢຽດໃຫ້ຜູ້ບ່າວເດີ. ບໍ່ມີບັນຫາ. ຜູ້ບ່າວກາຍຄໍ ຜູ້ບ່າວກາຍຄໍ. ມັນຢຽດໄກ ຜູ້ບ່າວກາຍຄໍອີກ. ມີບັນຫາໄປແລ້ວ ກັນເອງ ບໍ່ປວດແຂ້ງປວດຂາເນາະ. ເອົາຄຸຍເດີນີ້ ເອົາລອງເບິ່ງເນາະ ບໍ່ມີຂ້ອຍນີ້ເນາະ ຈັ່ງບໍ່ອາຍ ເອົາດູ. ເຮັດງານຫຍັງຢູ່ ຄັນແມ່ນຢູ່ບ້ານ? ບໍ່ມີງານຫຍັງເຮັດ. ຢູ່ເຮືອນ ມີແຕ່ຍາມດຳນາ ແລ້ວກະຍາມເດືອນ 6 ກໍມີແຕ່ເຮັດນາ ຢູ່ບ້ານບໍ່ມີວຽກເຮັດນະ. ປູກມັນເດ້ຊະ ປູກມັນ? ບໍ່ໄດ້ປູກ. ໂອ້ ບໍ່ມີເງິນລົງທຶນຫັ້ນນະ. ຄືກັນກັບບ້ານຂ້ອຍ ບ້ານຂ້ອຍກໍເຮັດແຕ່ນາ ຢ່າເຮັດນາກໍຄືນັ່ງ ຄືນັ່ງຢູ່ເຮືອນຢູ່ຊານ ຫາຢູ່ຫາກິນ ໄປຊ້ອນໄປຫຍັງ ສູ່ໄຂ່ມົດດອກມົດແດງມາກິນ ແນວນັ້ນ. ຕຶກ ເອົາ ປ່ອຍຄາລົມເຕັມທີ່ເລີຍເດີ. ແນວນັ້ນ ນີ້ຂ້ອຍອັດໄປນຳນີ້ ແນວນັ້ນ ມັນຈະເປັນທຳມະຊາດ ສຽງດັງໆເດ້ ສຽງ ມັນຈະເປັນທຳມະຊາດ ແນວນີ້. ມັນບໍ່ແມ່ນວ່າຜິດ ກໍເລີຍຈະໄປຫາເງິນ ກໍມີຫຼາຍເຮັດ ກໍມີຊາເລັງຊາຫຍັງ ຈະເອົາຂອງມາຂາຍໃນບ້ານໃນເຮືອນ ກໍເລາະຂາຍໃນບ້ານ ແນວນັ້ນຢູ່ບ້ານ. ມີຄົບເງິນເພິ່ນ ມີຫຍັງ ອ້າຍກໍຈັກຊິເຮັດຫຍັງ ຢູ່ຜູ້ດຽວກໍ ເຫງົາ ໝູ່ໄປກໍຕຶກປາ ຕຶກປາຕຶກມາ ເພິ່ນຄຸຍຜູ້ເຮັດໃຫ້ກິນ ບໍ່ມີ ຂາຍແລ້ວຫວາ ຊິເອົາໄວ້ຫຍັງ ມັນກໍຕາຍເນາະ ເນາະ ມັນເນົ່າຖິ້ມເຮັດປາແດກ ເຮັດຖິ້ມ ຢູ່ຂາຍແລ້ວເນາະ ເຮັດຫຍັງ ໂອ້ ຂ້ອຍກໍເລີຍ ແຕ່ວ່າກໍແມ່ນໄປຢູ່ນາກໍບໍ່ໄດ້ເຮັດນາດອກ ກໍແມ່ນໄດ້ກັນເນາະ ສົມມຸດປຽບທຽບ ອັນນີ້ປຽບທຽບໄດ້ ມັນທັນໄດ້ເປັນຄວາມຈິງ ອັນນີ້ເວົ້າ ສົມມຸດວ່າອ້າຍຮັກເຈົ້າແລ້ວ ສົມມຸດວ່າຊິເອົາແລ້ວ ເຈົ້າກໍມັກອ້າຍແລ້ວ ກໍໄປຮ້ອງໄປຂໍທາງພໍ່ທາງແມ່ຢູ່ພຸ້ນ ກໍມາ ອ້າຍນີ້ເດມາຢູ່ພີ້ ມາຢູ່ນຳ ບ້ານເຮົາຖ້າວ່າຄ່າດອງນີ້ ຖ້າວ່າເມືອມາເຮືອນເຂົາມາໃກ້ນີ້ແພງ ຖ້າວ່າແບບວ່າເມືອສູ່ເຈົ້າສາວນີ້ກໍບໍ່ແພງນະ ຖືກ ບໍ່ແພງອ້າຍບໍ່ ສົມມຸດວ່າອ້າຍແພງເຈົ້າແລ້ວ ໂຕມາຢູ່ພີ້ກໍຂໍນຳເຈົ້າ ກໍຊິບໍ່ຫຼຸດເທື່ອອ້າຍນີ້ບໍ່ ນຳພໍ່ແມ່ພຸ້ນແຫຼະນີ້ ນຳພໍ່ແມ່ອີກ ເອົານຳວ່ານຳພໍ່ແມ່ ຢູ່ ເລື່ອງນີ້ພໍ່ແມ່ພຸ້ນແຫຼະເນາະ ໂອ້ ພໍ່ແມ່ຢ່າງດຽວນີ້ເນາະ ທາງນັ້ນ ແມ່ນ ພໍ່ທີ່ແມ່ເຂົາກໍຄິດແພງ ໂອ້ ໄປຂໍພໍ່ຂໍແມ່ເນາະ ຢູ່ນຳພໍ່ນຳແມ່ ພໍ່ແມ່ລົດເທີກໍຈັ່ງໄດ້ແນວນັ້ນບໍ? ແມ່ນ. ເອີ ເນາະ ເຂົ້າໃຈ ເຂົ້າໃຈ ນຶກວ່າຊິຢູ່ນຳໂຕເອງ ຕັດສິນໃຈເລີຍ ບໍ່ແມ່ນເນາະ. ວ່າເພິ່ນໄປເຮືອໝາເດ້ຊະ? ມັນ ວ່າເພິ່ນ ໂອ້ຍ ບໍ່ເຮືອມືເດີ ຢູ່ພຸ້ນ ແປວ່າບໍ່ໄດ້ກັນແຫຼະ. ມັນໄປຢູ່ມື ແມ່ນລະວະ ບໍ່ໄດ້ກັນ ໄປມືຢູ່ພຸ້ນ ມາຢູ່ພຸ້ນ ເຮືອມືແຕ່ຢູ່ພຸ້ນ ບໍ່ມາ ມີເຮືອໝາເດີຢູ່ພີ້ ກໍຄິດນັ້ນນະ ມັນກໍ ອັນນີ້ຍັງບໍ່ຮູ້ ອັນນີ້ ຂ້າເບິ່ງພຸ້ນແຫຼະເນາະ ເບິ່ງຄຸຍກັນໄປກ່ອນ. ເບິ່ງໄປກ່ອນ ເບິ່ງໄປເລື້ອຍໆ ເບິ່ງໄປກ່ອນ ໃໝ່ກໍເອົາໃໝ່ໃສ່ເນາະ. ແນວນັ້ນແຫຼະ ກໍຖາມລາວແນວນີ້ແຫຼະ ເຮົາກໍໄດ້ ແຕ່ວ່າມັກຜູ້ບ່າວໄທແທ້ຄັກເນາະ ບໍ່ມີຜູ້ໜຶ່ງກັບຜູ້ໜຶ່ງ ໂຕຢູ່ພີ້. ເອີ ແມ່ນກວ່າຊາວໄຮ່ຊາວນາເດີ ຄືມາເຈົ້າເຫັນ ເອີ ບໍ່ໄດ້ແຕກຕ່າງກັນນະ ບ້ານຂ້ອຍຄືກັນ ມັນກໍບໍ່ໄດ້ແຕກຕ່າງກັນ ຢູ່ພຸ້ນຢູ່ພີ້ກໍໄດ້ ທາງພຸ້ນກໍອາດຊິດີກວ່າທາງພີ້ ຫຼືຊີ້ນະເລີ. ບໍ່ໄດ້ດີໃດ໋ ບ້ານເຮົາທຸກແຮງໃດ໋ ໃຫ້ເຈົ້າເມືອເບິ່ງກ່ອນ ທຸກແຮງ. ທຸກມັນບໍ່ມີການຫາຊື່ໆເດ້ ຫາເງິນຫາຄຳມັນບໍ່ຄ່ອງເດ້ ປຽບທຽບຢູ່ ເອີ ອີກຢ່າງເຮົາກໍຫາເງິນຫາຄຳບໍ່ມີ ບ່ອນຫາເງິນຫາຄຳບໍ່ມີ ຫ້ອງນ້ຳກໍບໍ່ມີ ຕູ້ເຢັນກໍບໍ່ມີ ອີ່ຫຍັງກໍບໍ່ມີໃນເຮືອນເຮົາ ເຮືອນເຮົາທຸກນະ ບ້ານເຮົານະ. ມັນກໍ ອີກຢ່າງອັນ ຄືຄອບຄົວເຮົານີ້ກໍ ຄອບຄົວເຮົາກໍທຸກແຮງຫັ້ນນະ ບໍ່ມີອັນອ້າຍ ບໍ່ມີເນາະ ອັນມີແຕ່ນ້ອງເຮົາ ເຮົາເປັນລູກສາວກົກສາວຫຼັກ. ແຕ່ນ້າບ່າວເດຊະ? ນ້າບ່າວແບບ ຄືແບບ ຄົນພິການບໍ? ບໍ່ ຄົນ ຊິເວົ້າ ຂໍອະນຸຍາດນຳ ຕິດຢາຫັ້ນນະ ໂອ້ ກໍເລີຍ ຄົນຕິດຢາ. ແມ່ນ. ບ້ານເຈົ້າບ້ານຫຍັງ? ພະລານໄຊ. ບ້ານພະລານໄຊ ມັນແຂວງສະຫວັນນະເຂດ ເມືອງພະລານໄຊ. ມັນອອກໄປທາງ ແມ່ນ ໄກ ເຊໂນ ແມ່ນອອກໄປ ມັນຊິມີ ແມ່ນໄກ. ໄປທາງຫວຽດນາມພຸ້ນ ຈັນນີ້ນະ ໄປພະລານໄຊ ໄປທາງຫວຽດນາມພຸ້ນເດີ ໄປໄກຫວຽດນາມ. ບໍ່ໄດ້ໄກໄດ໋ກັບຫວຽດນາມ. ໄກເດ້ ພະລານໄຊ ບໍ່ໄປດອກ ເຂົາປ່ຽນຈັນເວົ້າໃຫ້ຟັງ ຫວຽດນາມ ໂທລະສັບ ຍາກເຍອະ. ແມ່ນ ຄົນທຸກຄົນຍາກຫຼາຍແຖວນະ. ກໍບໍ່ທຸກ ຍັງເວົ້າວ່າທຸກ ກໍທຳມະດາ ເວົ້າທຳມະດາ. ບໍ່ໄດ້ທຳມະດາແຫຼະ ເຈົ້າໄປເບິ່ງ ເຈົ້າບໍ່ເຊື່ອ. ຈະເຮົາຢາກໃຫ້ເຈົ້າ ອ້າຍເຫັນຄລິບເຈົ້າຢູ່ເດ້. ຕິດລົດໄຖ ອ້າຍກໍເຫັນ ຄລິບກໍເຈົ້າເວົ້າວ່າບໍ່ໄດ້ທຸກບໍ່ໄດ້ຍາກ ກໍເມືອເບິ່ງກ່ອນ. ກໍທຸກຢູ່ ກໍທຸກເຮັດວຽກ. ເອີ ທຸກເບິດຫັ້ນແຫຼະ ພຽງກໍບໍ່ມີ ເງິນຄຳກໍບໍ່ມີເນາະ. ເອົາ ບ່ອນຫາກໍຍາກຫັ້ນນະ ບ່ອນຫາເງິນຫາຄຳກໍ ກໍຄືກັນຫັ້ນແຫຼະ ທາງພີ້ກໍຄືກັນ. ມັນກໍພໍໄດ້ໃຊ້ໄດ້ຈ່າຍຢູ່. ເອີ ຄຳວ່າຢາກໝັ່ນແດ່ກໍ ຄຳວ່າຢາກກໍມາບ້ານເນາະ ສົມມຸດວ່າຢູ່ບ້ານເຮົາ ສົມມຸດເອົາໄປແລ້ວ ມັນກໍບໍ່ເຮັດຫຍັງໃດ ກໍທຸກຄືກັນຫັ້ນແຫຼະ. ກໍຫາເງິນຫາຄຳເກັບຊື່ໆ. ເອີ ຍາມມັນມີກໍພຸ້ນແຫຼະ ກ່ຽວເຂົ້າ ດຳນາ ໄດ້ຮັບຈ້າງ ທີ່ວ່າຊິໄດ້ເງິນເຮົາມາ ລາຍໄດ້ເຮົາມາໃນຄອບຄົວ ມັນຊິຊ່ວງນັ້ນ ຢູ່ບ້ານຂ້ອຍຄືກັນ ກໍເຮັດແຕ່ໄຮ່ແຕ່ນາຄືກັນ ບໍ່ໄດ້ເຮັດສວນເຮັດຫຍັງລະ. ຂາຍກໍໄດ້ເງິນເນາະ. ແມ່ນ ອັນນີ້ບໍ່ມີຫຍັງເລີຍ. ເອີ ຢ່າລ້ຽງຢູ່ບໍ່? ມີແຕ່ເຮືອນເປົ່າໆ. ຢ່າລ້ຽງຢູ່ບໍ່? ລ້ຽງຢູ່ບໍ່ຄວາຍ? ຢ່າລ້ຽງຢູ່ບໍ່ຄວາຍ? ເຂົາເອີ້ນຄວາຍເດ້. ການລ້ຽງ ລ້ຽງແລ້ວຂາຍທີ່ ລ້ຽງງົວລ້ຽງຄວາຍກໍລ້ຽງເອົາລູກມັນ. ເອີ ບໍ່ເປັນຕາ ຄວາຍກໍຖືກດຽວນີ້. ຕັ້ງແຕ່ໂຄວິດມານີ້ມັນຖືກ. ຂ້ອຍຢູ່ຜູ້ດຽວກໍຄິດຈະລ້ຽງ ເຮັດຄອກໄວ້ກໍໄມ່ໄດ້ລ້ຽງ ໄມ່ມີຜູ້ໃດກໍຢ່າ ໄມ່ອັນນັ້ນ ໄມ່ໄດ້ລ້ຽງ. ເປັນຕາມັກຢູ່ບໍ່? ຄືຢູ່ບໍ່? ຮະ? ຄືຢູ່ບໍ່? ຄືຊິເປັນໄປໄດ້ຢູ່ບໍ່? ເອີ ອັນນີ້ກໍຄິດກ່ອນເນາະ ຄຸຍໄປກ່ອນ. ເອີ ໄມ່ແມ່ນບັງຄັບເຈົ້າດອກ ຂ້ອຍມາເຫັນເຈົ້າແລ້ວເນາະ ເຈົ້າກໍເຫັນໂຕຈິງ ລັກສະນະເປັນແນວນີ້ແລ້ວ ຄືຢູ່ບໍ່? ຝາກຄວາມຫວັງໄວ້ນຳ ກໍເປັນຕາໄປໄດ້ກໍຄຸຍໄປ ຄືເຈົ້າເວົ້າຫັ້ນແຫຼະ ຄຸຍກັນໄປກ່ອນເນາະ. ຂ້ອຍກໍບໍ່ແມ່ນຊິຟ້າວດອກ ຂ້ອຍກໍເບິ່ງກັນໄປກ່ອນ ລາງເທື່ອກໍເພື່ອຄວາມແນ່ໃຈກໍຄຸຍກັນໄປແລ້ວເນາະ. ໂອ້ ຂ້ອຍຢາກເມືອຫຼິ້ນເຮືອນເຈົ້າ ກໍເຮີອ້າຍມາເອົາເຮືອນບ່າວເດດ ຂ້ອຍກໍຊິມາເອົາ ເອົາລົດມາເອົາ ກໍເມືອຫຼິ້ນເຮືອນ ຂ້ອຍກໍມາຄ່ຳ ແລ້ວກໍຂ້ອຍກໍມາສົ່ງເຈົ້າດອກ ແນວນັ້ນ. ກໍແມ່ນລືມໄປເຫິງນະ ສົມມຸດວ່າເຮົາໄດ້ຄຸຍກັນໄປເຫິງແລ້ວ ລືມກັນເຮົາແລ້ວ ດຽວເມືອຫຼິ້ນພຸ້ນ ຂ້ອຍກໍພາເມືອກິນເຂົ້າກິນນ້ຳ ແລ້ວກໍຂ້ອຍກໍມາສົ່ງ. ບໍ່ໄດ້ຍາກຫຍັງ ຢາກເຫັນເຮືອນເຫັນຊານ ປຽບທຽບຢາກເຫັນທາງພຸ້ນ. ອ້າຍກໍຊິພາເມືອ ກໍບັດຊິເມືອບ້ານ ຈັ່ງເຮີ ບັດຊິເມືອພຸ້ນ ຈັ່ງເຮີບ່າວເດດພາເມືອຫາ. ລາງເທື່ອກໍບໍ່ໄດ້ຊື້ຂະໜົມຂະໜົມຕາມທາງກິນເມືອເນາະ ອ້າຍກໍຫ້າມພີ້ລະວະ ຫ້າມມຸກບໍ່? ແມ່ນ ຄວາມມຸກແຫຼະ. ໂອ້ ຄວາມມຸກ ອ້າຍກໍຫ້າມມຸກເລີຍໄດ້ໄປຊ່ວງນະ ຫ້າມ. ຂ້ອຍກໍໄປເທື່ອໜຶ່ງແລ້ວ ຂ້ອຍເຮັດພາສປອດ ພາສປອດຂ້ອຍຍັງບໍ່ໝົດເນາະ. ຂ້ອຍຊິໄປນຳເຈົ້າກໍໄດ້ ມື້ໃດກໍໄດ້. ອ້າຍນະ ມັນພາສປອດຂ້ອຍປຽກ ຂ້ອຍມີແຕ່ມີເງິນພໍແລ້ວ ຂ້ອຍກໍ ເຈົ້າຊິເມືອເລີຍ ອ້າຍເມືອຫຼິ້ນນຳຂ້ອຍ ຂ້ອຍຈະເມືອນຳ ຂ້ອຍກໍຫິວ ຂ້ອຍມີພາສປອດນີ້ ຂ້ອຍບໍ່ໄດ້ຍາກເດີ. ນອກແຕ່ວ່າໝູ່ເຂົາບໍ່ມີກໍໄປໄດ້ແຄ່ 3 ມື້ເນາະ ເຂົາເຮີແຕ່ 3 ມື້. ບັດນີ້ບ້ານເຈົ້າພັດໄກເດ້ບັດນີ້. ແມ່ນ ຄືສົມມຸດວ່າໝູ່ຂ້ອຍຊິເມືອນຳ ມັນຕ້ອງເຮັດພາສປອດເດ້ ຄັນຊິເມືອຫຼິ້ນນຳຂ້ອຍນະ. ສຳລັບຂ້ອຍນີ້ໄປເທື່ອໄດ້ໝົດທົ່ວເມືອງລາວດຽວນີ້. ຂ້ອຍນະ ພາສປອດຂ້ອຍມີພຽບຢູ່ແລ້ວ ນອກຈາກອ້າຍຊິບໍ່ໄດ້ໄປເທົ່ານັ້ນ. ຄັນອ້າຍຈະໄປນີ້ ບ່າວເດດຊວນນີ້ ຄັນເງິນຂ້ອຍພ້ອມນີ້ ໄປແຊງໄປຫຼິ້ນ ໄປບ້ານຜູ້ສາວ ໄປນຳເຮົານີ້. ອ້າຍພ້ອມນີ້ກໍໄປໄດ້ ມື້ອື່ນກໍໄດ້ ມື້ຮືກໍໄດ້ ຂ້ອຍນະ. ເຈົ້າກໍເຮັດແລ້ວບໍ່ ພາສປອດຈັ່ງມາເຮັດ? ແມ່ນ. ກໍສະບາຍເດ້ ພຽງແຕ່ວ່າຊິມາຢູ່ຈັກປີຈັກເດືອນ ເຮົາກໍຈອບ ເພິ່ນຈອບ ເຮົາກໍຢູ່ໄດ້ ເກີນແນວນັ້ນແຫຼະ ເອົາກັນກໍຊິແບບນີ້ແຫຼະ ຈອບ ພາເມຍໄປຈອບ ເອົາແລ້ວກໍພາເມຍໄປຈອບນັ້ນ. ຊິຈອບຢູ່ພີ້ກໍໄດ້ ຫຼືຊິຈອບຢູ່ທ່າແຂກກໍໄດ້ ແນວນັ້ນນະ ຈອບຢູ່ອີຕໍ່ ກໍເສຍເງິນ ແລ້ວກໍຢູ່ຕໍ່ ຫາເງິນຕໍ່ ແນວນັ້ນໂດ ຢູ່ບ້ານກໍແນວນີ້ແຫຼະ ຜູ້ເຂົາເຈົ້າເອົາ ຢາກໄດ້ກໍບໍ່ສົມຫວັງດອກ ຈັກເພິ່ນຊິມັກຫຼືບໍ່ມັກ ສາວລາວກໍໄດ້ ຫາຈົນວ່າຊົ່ວຊີວິດຄົນເລີຍຍັງບໍ່ໄດ້ຢູ່ ຍັງບໍ່ໄດ້ຢູ່. ດີກະດາຈິງໃຈເຊີ ຈິງໃຈ. ໂອ້ ມື້ນີ້ເລີ ໂອ້ ອ້າຍ ໂອ້ ສາວອຸບົນ ສາວເວີຍ ເຫັນຄລິບບ່າວເດດ ໂອ້ ອ້າຍແສງຄຸຍສາວລາວ ອ້າຍແສງຄຸຍສາວລາວແລ້ວເດີ ວານນີ້ຊິວ່າແຫຼະ. ເຫັນ ເຫັນຫັ້ນແຫຼະ ເຂົາກໍເຫັນແຫຼະ ລອນເພຈມັນກໍເຫັນແຫຼະ. ໂອ້ ອ້າຍແສງຄຸຍສາວລາວຢູ່ເສີເດ ເຂົາຈະວ່າ ຕ້ອງອອກເພຈແຫຼະ ໄປເບິ່ງໃຫ້ກັນ ເຂົາຖາມ. ຢູ່ບ້ານຢູ່ເຮືອນເຈົ້າເຮັດຫຍັງ? ກໍລໍແຕ່ໄຖນາ ຂັບລົດໄຖນາ ຮັບຈ້າງ. ບໍ່ໄດ້ເຮັດຫຍັງແຕ່ລະມື້? ກໍຕຶກປູຕຶກປາ ຫາຢູ່ຫາກິນຊື່ໆນີ້ແຫຼະ ມັນບໍ່ມີງານ. ແຕ່ເກົ່າກໍ ອ້າຍກໍ ຊ່ວງນີ້ຍັງບໍ່ມີເກັບຊ່ວງ ບໍ່ມີ ມາກໍຊ່ວງຊິນີ້ແຫຼະ ແລ້ວສົງການນີ້ກໍລົງໄຖນາແຫຼະ ໄຖຮັບຈ້າງ ຮັບຈ້າງເພິ່ນເປັນໄຮ່ ໄຖ ເຍອະເງິນນະ ເຈົ້າຊິໃຊ້ ຮັບຈ້າງ ຮັບຈ້າງແລ້ວກໍ ວັນນີ້ຍາມໝົດຍາມລົດໄຖກໍຈອດລົດໄຖໄວ້ ຍາມເຂົາມາຈ້າງດຳນາ ອ້າຍກໍໄປ ບໍ່ໄດ້ຢູ່ຊື່ໆດອກ ຂ້ອຍໄປຮັບຈ້າງດຳນາ ດຳນາແລ້ວກໍນັ່ງສະຫວ່າງຢູ່ເຮືອນເລີຍ ໄປຊື້ຂະໝູມາ ເຮີໄປສ້ອມລົດຊ່ອຍ ອ້າຍກໍໄປສ້ອມມໍເຕີໄຊນຳບ້ານຫັ້ນເດ້ ສ້ອມກໍສ້ອມນຳບ້ານຫັ້ນແຫຼະ. ເພາະເຂົາມີລູກນ້ອງຫຼາຍ ເຂົາກໍ ເອື້ອຍນ້ອງເຂົາມີລູກນ້ອງຫຼາຍ ເຮົາກໍຢຸດ ໄດ້ໄປນະ. ດຽວໄປກໍຫາຕຶກປາກິນນຳບ້ານນັ້ນແຫຼະ ນຳໝູ່ເຂົາຫັ້ນແຫຼະ. ນັ້ນນະ ຄືວ່າໄດ້ຢູ່ຜູ້ດຽວກໍຈັກຊິແນວເລີແລ້ວ ມັນກໍຢ່າຫາມາຄູ່ຊີວິດນີ້ນະ ໄປຢູ່ນຳ ເວົ້າຕົງໆເດ້ນີ້ ເວົ້າຕົງໆ ສົມມຸດວ່າ ອ້າຍກໍບໍ່ແມ່ນວ່າຄືຈະໄດ້ເມຍລວຍບໍ່ ຢ່າວ່າອ້າຍລວຍ ອ້າຍກໍມັກ ຖ້າແມ່ນມັກກໍມັກດ້ວຍໃຈ ເອົາແລ້ວກໍຢ່າໃຫ້ເປັນເຮືອນເປັນຊານ ໃຫ້ຢູ່ນຳ. ຄືສົມມຸດວ່າອ້າຍມັກເຈົ້າ ກໍຊິໄປນອກລູ່ນອກທາງ ອ້າຍກໍມັກເຈົ້າ ກໍຄືມອບໃຈໃຫ້ເຈົ້າຈົນຊົ່ວຊີວິດນັ້ນນະ. ອ້າຍມັກແນວນີ້ ເອົາຜູ້ດຽວຄືເມຍດຽວນະ ຢ່າໃຫ້ຄືເກົ່ານະ. ເບິ່ງແຍງກັນ ຄັນເຖົ້າຕາຍກໍພໍຫັ້ນນະ ນ້ອງຈະຕາຍແລ້ວຢ່າເອົາເມືອ ອ້າຍກໍບໍ່ຫ້າມດອກ ແມ່ນລະວະ ເນາະ ອີ່ຫຼີນະ. ຂ້ອຍມັກແນວນີ້ນິໄສນະ ແຕ່ວ່າຄວາມຄິດຂອງເຈົ້າຂອງຈະມັກໄປແບບນີ້ ແຕ່ມັນບໍ່ສົມຫວັງນີ້ ເອົາເຂົາເລີຍກໍມີແຕ່ຜິດຫວັງນະ ມັນກໍເລີຍບໍ່ສົມຫວັງຈັກເທື່ອ. ສົມມຸດວ່າ ໂອ້ ຄືຊິເຈົ້າຊູ້ກໍຍັງວ່າຂ້ອຍເຈົ້າຊູ້ ກໍຄືຫຼາຍເມແທ້ກໍຍັງວ່າຫາວ່າເຈົ້າຊູ້ ເຂົາບໍ່ຢູ່ນຳເຮົາກໍຕ້ອງເອົາແມ່ນລະວະ. ແມ່ນ. ສົມມຸດເຂົາຖິ້ມເຮົາໄປ ເຮົາຊິຢູ່ຜູ້ດຽວເປັນບໍ່? ກໍຕ້ອງຫາເອົາຜູ້ທຸກດີເດ້ມາຢູ່ນຳຊີວິດ. ຢູ່ໄດ້ບໍ່? ແນວນີ້ ເມື່ອຍ ເມື່ອຍ ເມື່ອຍເດ້. ອ້າຍກໍບໍ່ຮູ້ດອກ ກໍພໍ ເຂົາວ່າຊິເອົາສ່ຳນີ້ ໄປພໍ່ແມ່ແລ້ວໄປເບິ່ງແລ້ວ ເຂົາວ່າເອົາຫຼາຍເປັນຫຼາຍ ມັນກໍບໍ່ມີເງິນແຕ່ງແຫຼະເນາະ ກໍຈັກຊິຫາຊື້ ກໍພໍໄດ້ໃຊ້ໄດ້ຈ່າຍຫັ້ນນະ. ກໍພໍໄດ້ຢູ່ ກໍແຕ່ງສ່ຳນີ້ ກໍຄືເຈົ້າເວົ້າ ກໍຊິພໍໄດ້ຢູ່ກໍບໍ່ຈັກ ລາຄາສ່ຳນີ້ກໍໄປຂໍພໍ່ຂໍແມ່ ກໍເພິ່ນອີ່ຕົນສົງສານເຮົາສອງຄົນມັກຮັກກັນແລ້ວ ພໍ່ແມ່ເພິ່ນຫັ້ນຊິຫຼຸດໃຫ້ເຮົາດອກ ແມ່ນລະວະ? ເຮົາແພງນະ ບໍ່ແມ່ນວ່າເຮົາຊິແພງເອົາແລ້ວຊິແມ່ນບໍ່ແພງລູກສາວເພິ່ນ ເພິ່ນກໍຊິບໍ່ຫຼຸດໃຫ້ເຮົາ ເພິ່ນກໍຕ້ອງມັກຮັກກັນແລ້ວ ເພິ່ນກໍຕ້ອງຫຼຸດໃຫ້ຂ້ອຍ ແມ່ນລະວະ? ແມ່ກໍໄດ້ ຫຼືວ່າພໍ່ເຖົ້າຢູ່ພຸ້ນກໍໄດ້ ມື້ເຮົາຮັກກັນແລ້ວນີ້ ຂ້ອຍຄິດໄປແນວນີ້ ເພິ່ນກໍຊິບໍ່ໃຈຮ້າຍຊະຕາກຳລະວະ ແມ່ນໄປມັກລູກສາວເພິ່ນແລ້ວກໍໄດ້ ຖືວ່າ ໂອ້ຍ ຢາກໄດ້ເທົ່ານັ້ນ ໄປຫຼຸດເທົ່າຈັກບາດກໍ ໂອ້ຍ ມັນກໍບໍ່ໄດ້ແລ້ວ ກໍຂ້ອຍກໍບໍ່ລ່ຳບໍ່ລວຍເນາະ ກໍປຽບທຽບ ເພິ່ນກໍຊິຄິດເຫັນຕິ ຫັ້ນນາ. ບໍ່ແນ່ໃຈກໍຄືວ່າບ່າວເດດເນາະ ທີ່ເອົາເຈົ້າມາ ກໍຄົນນະຄອນພະນົມນີ້ກໍ ເພິ່ນກໍອີ່ຕົນສົງສານເຈົ້າ ອັນນີ້ ຊິໃຫ້ເຈົ້າຢູ່ດີມີແຮງ ກໍແມ່ນໝົດບໍ່ໄດ້ຜູ້ລວຍ ກໍຜູ້ທຳມາຫາກິນຮັກແພງກັນ ບໍ່ຂາດບໍ່ເຂີນ ກໍໄປພຸ້ນຫາພໍ່ຫາແມ່ ກໍພໍໄດ້ໄປຕ້ອນພໍ່ຕ້ອນແມ່ ມາພີ້ເຮົາກໍຍັງມີໂອກາດ ເຮົາຍັງໜຸ່ມຢູ່ ໄປທຳໄຮ່ທຳນາກໍຍັງມີເງິນເກັບໄດ້ ພໍມີເງິນເກັບເຈົ້ານີ້ ມາຢູ່ນຳຂ້ອຍນີ້ຕ້ອງມີເງິນເກັບ ເກັບຫຍັງຫາມາ ເຈົ້າຊິໄປໃຊ້ຫຍັງ ເຈົ້າຊິໄປຊື້ກິນຫຍັງ ລູກບໍ່ມີ. ເຮົາບໍ່ມີລູກ ເຮົາຊິຫາໄປຊື້ກິນຫຍັງ ຊື້ມາກິນ ຊິໄປຊື້ຫຍັງ ປາກໍຊິຊື້ຫຍັງ ໄປຕຶກເອົາກໍໄດ້ ໄດ້ຮອດຂາຍພຸ້ນແຫຼະ ໄດ້ຂາຍເງິນນັ້ນກໍຊິບໍ່ເຫຼືອບໍ່ເກັບ. ບັດນີ້ໄປດຳນາຊິບໍ່ໄດ້ເຕັມບໍ່ຊັ້ນ ເຈົ້າ 400 ກໍໄດ້ເຕັມນະ ເກືອບເຮົາໄປອີກ 800 ຊື້ກິນຊິໝົດ 50 ຢູ່ບໍ່ ມັນໄດ້ໝົດ 50 ໄດ໋ ມັນກໍໄດ້ເຕັມ ໃນນັ້ນໄດ້ເຕັມຄືເກົ່າ. ກໍຄືຄິດເອົາແຫຼະ ກໍໄດ້ຄຳໄດ້ຜູ້ລວຍກໍ ມີຄົນໂທມາ ຄັກ ບໍ່ລະ ຈັກຫຼີກຈັກໜ້ອຍກໍຊິໄດ້ມືປ້າ. ຊິກັບແລ້ວບໍ່ນີ້? ກໍຊິໄດ້ມືແລ້ວເນາະ ທີ່ມືຫຼິ້ນນຳກັບມືເລີຍກໍ ມື້ ເຈົ້າໄດ້ໂທບອກລາວຊວນກັນເດີ ຂ້ອຍຊິພາໄປເດີ ເຈົ້າຊິມາຮັບກໍໄດ້. ບໍ່ໄດ້ຍາກເດ້ ໄປຫຼິ້ນເຮືອນຫວາ ເວົ້າວ່າສົມມຸດວ່າຄຳຈະມື ອ້າຍກໍຊິໄດ້ ບໍ່ຍາກດອກເນາະ ຕຽມໂຕຖ້າ ຄຳວ່າ ເນາະ ຂອງຢູ່ຂອງກິນ ໄປຢ້ຽມນະ ສົມມຸດວ່າມັນກະເທີນ ມັນກະບໍ່ມີຜູ້ເຫຼືອຄຳ ຄວາມສະອາດກະຮົກແດ່ ຄືແມ່ນລະວ່າບ່າວເດດ ໂອ້ ຊິເປັນຫຍັງ ເພາະວ່າອ້າຍຢູ່ຜູ້ດຽວ ບ້ານເຮົາເນາະ ເປັນຫຍັງ ໄປພຸ້ນ ສົມມຸດວ່າໄປຫຼິ້ນໄປຫຍັງ ໂອ້ ອ້າຍຂ້ອຍຈະມືຫຼິ້ນ ກໍຄືບ່າວເດດພາມື ແນວນັ້ນເນາະ ກໍໂທຄຸຍກັນພຸ້ນແຫຼະ ແມ່ນ ບໍ່ຊິມື ມືເລີກໍຈັ່ງໂທ ລາງເທື່ອກໍອ້າຍບໍ່ມີຫຼາຍ ກໍລາງເທື່ອໄດ້ 200-300 ພໍໄດ້ຊື້ຂະໜົມນົມເນີຍກິນຕາມທາງ ມືຕ້ອນພໍ່ຕ້ອນແມ່ແດ່ ມັນກໍບໍ່ແນ່ໄດ້ຄົນ ແມ່ນລະວ່າບ່າວເດດ ນ້ຳໃຈຄົນແມ່ນບໍ່ໄດ້ກັນກໍຢ່າ ມື້ໄດ້ເຫັນໜ້ານ້ອງແລ້ວ ມື້ຮັກແພງແລ້ວ ເຮົາກໍຈະເຮີຢູ່ເຮີກິນກັນ ເຮີລຶງເຮີເຂີຍ ແມ່ນອ້າຍວ່າ ໂອ້ຍ ມາຈັ່ງຊັ້ນຈັ່ງຊີ້ ບໍ່ແມ່ນໄດ໋ ມາມື້ຈະສົມຫວັງແດ່ກໍແມ່ນ ມາຢ່າເຫັນນ້ອງເຫັນໂຕຈິງແດ່ ເຈົ້າຂອງແດ່ກໍຈະໄດ້ພຸ້ນ ແຕ່ນ້ອງກໍຈະໄດ້ມີຜູ້ທາງນີ້ ຈະເຫັນໂຕຈິງແດ່ກໍປຽບທຽບເອົາ ຜູ້ທີ່ມາຫາເຈົ້າແຕ່ລະຄົນກໍເບິ່ງເອົາຫັ້ນແຫຼະ ເຫັນໂຕຈິງແລ້ວຈັ່ງໂທດີທີ່ສຸດ ແລ້ວກໍໂທ ບາດນີ້ເຫັນແລ້ວ ບາດນີ້ເຫັນຈິງແລ້ວ ພໍສົມຄວນຢູ່ ແຕ່ວ່າຂ້ອຍນີ້ລະຊິບໍ່ຖືກໃຈເຈົ້າປານເລີ ມັນເຖົ້າແລ້ວ ກະອັນນີ້ກະແບບຄຸຍໄປເລື້ອຍໆຫັ້ນນະ ຄຸຍກັນແບບ ຫຼືເວົ້ານ້ອຍໃຈຕົວເອງ. ຖ້າແມ່ນຂ້ອຍໄປຄຸຍສາວ ຂ້ອຍບໍ່ໄດ້ສົນໃຈ ແລ້ວກໍຄຸຍຢ່າງດຽວແລ້ວຂ້ອຍ ແມ່ນຢູ່ ແມ່ນຢູ່ ບ່າວເດດ ແຕ່ວ່າເຮົາມັນກໍບໍ່ຄືເກົ່າແຫຼະ. ແມ່ນຢູ່ ແຕ່ກີ້ເຂົາລຸຍຢ່າງດຽວ ມາເລ່ນແລ້ວມັນກໍເລີຍບໍ່ສົມຫວັງ ຫຼາຍເທື່ອເຮົາກໍຄິດວ່າ ກູເຖົ້າແລ້ວ ນ້ອຍໃຈ ກໍເລີຍ ເຖົ້າບໍ່ ກໍເລີຍມາພໍ້ພວກນີ້ ກໍເລີຍເວົ້າຕົງໆ ເສຍ ວ່າອ້າຍຈະເຖົ້າແລ້ວ ພິຈາລະນາເອົາເສຍ ວ່າຊິສົມຄວນຊິໄດ້ເບິ່ງແຍງເຈົ້າບໍ່ ຫຼືວ່າຊິເພິ່ງພາອາໄສອ້າຍໄດ້ບໍ່ ເບິ່ງເອົາຄັກໆ ຄົນນະ ດຽວນີ້ ແຕ່ວ່າມັກຜູ້ເຖົ້າຫຼືມັກຜູ້ບ່າວ ເຫຼົ້າຢາ ວ່າອ້າຍກິນບໍ່ ອ້າຍກໍກິນຢູ່ ເປັນບຸນຈັ່ງກິນ ແຕ່ວ່າເລື່ອງເຫຼົ້າເລື່ອງຢາ ຢານີ້ສູບ ສູບຕິດແລ້ວຢານີ້ ແຕ່ວ່າເຫຼົ້ານີ້ບໍ່ກິນກໍໄດ້ ເບນະ ມື້ນີ້ບໍ່ໄດ້ມີບັນຫາດອກນະ. ບາງຄົນຕິດກໍມີເດ້ ບໍ່ ຂ້ອຍບໍ່ເຮັດ ເຫັນບໍ່ ຕິດເຫຼົ້າຂາວ ເຫັນບໍ່ ຂ້ອຍບໍ່ກິນໄດ໋ ເວົ້າເດເດີ ຂ້ອຍບໍ່ຄ່ອຍກິນ ສົມປາກເຫັນຂວດ ໜຶ່ງ ລາງຄົນນີ້ຊິໄປຫາຜູ້ສາວນີ້ຕ້ອງກິນມາໄດ໋. ຂ້ອຍນີ້ບໍ່ ຂ້ອຍໄປດ້ວຍໃຈ ໂລດ ບໍ່ກິນກໍເວົ້າບໍ່ເປັນ ແນວນັ້ນ ເວົ້າບໍ່ເປັນ ຂ້ອຍເອົາດ້ວຍໃຈ ຂ້ອຍບໍ່ກິນ ແຕ່ຢານີ້ ແມ່ນ ຖ້າກິນແລ້ວມີໝົດ ມີໝົດ ໃຈນີ້ເວົ້າໃນໃຈເລີຍ ສຽງແມ່ ແນວນີ້ໂລດ ກັບລູກຜູ້ໃຫຍ່ຈີນເນາະ ກໍແມ່ນຈະໄປທາງຫຼັງອະນາໄມຫັ້ນແຫຼະ ສີ່ແຍກຄຳພໍ້ ຮ້ານສ້ອມຢູ່ຂ້າງຕາເວັນອອກ ທາງເຮົາວັດນະ ຢ່າໄປດູດວງນຳຄູບາເພິ່ນຢູ່ວັດກໍໄດ້ ພົມສີໜ້ານະ ເພິ່ນເບິ່ງດວງເບິ່ງດາວເບິ່ງຫຍັງ ສູດມົນສູດຫຍັງ ວັດບ້ານຂ້ອຍນະ ບ່າວເດດຮູ້ຈັກຢູ່ດອກ ຮູ້ຈັກ ເພິ່ນຄູບາສານນະ ກໍຄືຍາດທາງແມ່ຂ້ອຍນີ້ແຫຼະ ຄູບາຢູ່ນຳວັດ ເອົາໄປສົ່ງເພິ່ນ ໄປ ອ້າຍຊິເມືອປະໄດ້ບັດນີ້ ເດີນທາງປອດໄພເດີ ໂອ້ຍ ເຂົາ ຍ່າງໄປສົ່ງ ໄປ ມາເປັນກຳລັງໃຈໃຫ້ໜຸ່ມໄທອີກຄົນໜຶ່ງນະຄັບຜົມ ໃຫ້ປະສົບຄວາມສຳເລັດເດີ ພີ່ນ້ອງເດີ ແມ່ນໆ ໄດ້ໄປສົ່ງເພິ່ນເລີຍນະ ຈົນຍ່າງໆ ແລ້ວໝູ່ກໍໄດ້ຈັກເທົ່າສ່ຳເລີຍ ເຫັນແລ້ວບັດນີ້ ເຫັນບ່າວເດດແລ້ວ ບາງຄົນຊິເວົ້າແລ້ວ ເອົ້າ ຜູ້ເຖົ້າແລ້ວຍັງມາຄຸຍຜູ້ສາວເດັກ ເຈົ້າຊິຕອບແນວໃດເອົ້າ ຮະ ຕອບຄອມເມັນແດ່ເອົ້າ ໂຢ ຄົນມັກເນາະ ມີໄດ້ເມກໍມາຄຸຍລະວະ ກໍຫາເມເນາະ ເຫັນບໍ່ ເຈົ້າເຫັນບໍ່ ອັນຄົນຝຣັ່ງມາເອົາເມຍໄທນະ ມີແຕ່ຜູ້ເຖົ້າໆ ອັນຄົນໄທເຂົາຄືເອົາຊະ ບໍ່ໄດ້ ຄົນນີ້ບໍ່ ຄົນບໍ່ໄດ້ເມຍມັນມາໄດ໋ ຄົນບໍ່ໄດ້ເມຍ ເຂົາຈະໄດ້ເມຍໄດ໋ ຄືເຮົາເປັນໄວລຸ້ນສະໄໝຕະກີ້ເນາະ ບໍ່ໄດ້ເມຍກໍຫາເມຍ ຈົນໄດ້ແອວພໍ່ແອວແມ່ໄປຂໍ ຜູ້ບາງຄົນປະເມຍແລ້ວກໍຫາເມຍໃໝ່ ໂອເຄ ບາຍບາຍ ເອົາໄມ້ມາໜ່ອຍ ໄມ້ຄືເພິ່ນເລີຍ ນັ້ນລືມ ໂອ້ ໄມ້ ໂອ້ ເອົາໄມ້ຂອງຫົວໜ້າເພິ່ນບໍ ຄືຜູ້ສາວ ໂອ້ ຄືຄົນຍັງໄດ້ແຮງ ໄດ້ແຮງ ໄດ້ ໄດ້ແຮງ ຫຼືວ່າເປັນສູນຄີງເດ້ ສົມຫວັງເດີເດີ ຄັບ ຄັບ ຂີ່ລົດເກັງມາ ໂອ້ ຄັນງາມ ໂອ້ ເຈົ້າໄດ້ລົດເກັງພ້ອມນີ້ນະ ເຈົ້າ ລົດເກັງເຈົ້າ ເຈົ້າຄັນນີ້ ເຈົ້າໄປເລີຍ ລົດເກັງເຈົ້າບໍ່ນີ້ນະ ອໍ ໄດ້ລົດເກັງພ້ອມ ລົດຫ້າງ ລົດຫ້າງ ມັນຫ້າງ ບໍ່ຫ້າງ ລົດໄຖກໍມີ ຫາມີຄົບເດ້ຂອງລາວນະ ພິຈາລະນາເດີ ມັກຜູ້ໃດກໍດີ ອໍ ດີ ບາຍບາຍເພິ່ນນະ ບາຍບາຍ ເອົາ ຂອບຄຸນຫຼາຍໆນະເດີ ມາພົບມາພໍ້ມາຫຼິ້ນນຳກັນເນາະ ມື້ໜ້າຊິແວ່ໄປຫຼິ້ນເຮືອນເດີ ເອົາ ພີ່ນ້ອງເປັນກຳລັງແຮງໃຈໃຫ້ເພິ່ນເດີ ຂອບຄຸນຫຼາຍໆ ເອົາ ສຸກສະບາຍດີເດີ ເຈົ້າເອົາເຄື່ອງເຈົ້າໂທເບິ່ງເດີ ໂດຍ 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 ໂອເຄ ອ້າຍເດີ ຕິດຫຼືບໍ່ຕິດນະ ເອົາເບີແລ້ວບໍ່? ຈັກແລ້ວ ຄືບໍ່ເອົາເບີໂທ? ມັນໂທມື້ແລງນີ້ ເອົາເບີໂທເດ້ ເບີທຳມະດານະ ฮัลโหล สวัสดีครับ ผมชื่อบ่าวเดช นครพนม จะขอนำพาทุกท่านไปเที่ยวชม ประเพณีวิถีชีวิต เที่ยวเลาะไปวันๆ มีเธอ มีฉัน สบายใจ อะไรที่ทำ